ܪܡܫܘܟܘܢ ܛܒܐ ܦܪ̈ܓܢܢ ܡܝܩܪ̈ܐ، ܚܕܐ ܓܗܐ ܐܚܪܬܐ ܡܐܟ ܟܠ ܝܘܡ ܕܚܡܫܒܫܒܐ ܒܚܕ ܚܘܪܙܐ ܚܝܐ ܕܩܫܬܝ ܡܪܢ ܥܡ ܚܕܕܐ ܝܘܚ. ܦܪ̈ܓܢܢ ܡܝܩܪ̈ܐ، ܐܕܝܘܡ ܐܝܬܠܝ ܚܕܐ ܐܪܚܐ، ܓܗܐ ܩܕܡܝܬܐ ܗܘܝܐ ܝܠܗ ܐܪܚܐ ܓܘ ܩܫܬܝ ܡܪܢ، ܝܠܗ ܗܡ ܟܬܒܐ، ܗܡ ܦܘܝܬܐ ܘܗܡ ܐܪܕܟܠܐ ܒميكانيك. ܐܕܝܘܡ ܡܪܚܝ ܠܗ ܐܬܝܐ ܡܢ ܡܕܝܢܬܐ ܕܒܝܟܗܘܡ، ܚܕ ܡܢ ܐܬܪܐ ܕܣܘܝܕ، ܘܝܠܗ ܡܝܩܪܐ ܣܡܝܪ ܚܘܫܒܐ. ܡܝܩܪܐ ܣܡܝܪ، ܫܠܡܐ ܠܘܟ، ܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܫܬܝ ܡܪܢ. ܫܝܢܐ ܛܒܐ ܘܒܣܝܡܐ ܪܒܐ ܩܡ ܟܝܕܘܬܘܢ ܠܝ ܠܐܗܐ ܚܘܪܙܐ ܒܕܘܙܘܬܐ ܐܝܩܪܝ ܓܘܪܐ ܝܠܗ. ܐܚܢܘܬܘܢ ܗܘܝܬܘܢ ܒܣܝܡ̈ܐ ܕܩܒܝܠܐ ܠܘܟܘܢ ܟܝܕܬܢ. ܒܣܡܬܐ. ܒܣܡܐ ܓܢܘܟܘܢ. ܗܠܒܬ ܡܝܩܪܐ ܣܡܝܪ، ܒܘܩܪܐ ܩܕܡܝܐ، ܒܠܟܐ ܕܐܢܫ̈ܐ ܒܥܝ ܝܕܥܝ ܡܢܝ ܝܠܗ ܡܝܩܪܐ ܣܡܝܪ ܚܘܫܒܐ. ܐܢܫܐ ܕܐܝܟܐ؟ ܒܟܪܝܘܬܐ ܒܥܝܢ ܡܕܥܢ ܕܐܢܐ ܝܘܢ ܝܠܝܕܐ ܓܘ ܡܬܐ ܕܗܠܡܘܢ ܥܠ ܢܗܪܐ ܕܚܒܘܪ ܒܐܬܪܐ ܕܣܘܪܝܐ، ܘܚܙܩ ܠܝ ܥܠ ܡܠܟܘܬܐ ܕܣܘܝܕ ܥܡ ܐܒܗܝ ܡܢ ܫܢܬܐ ܕ1978. ܐܘ، ܝܘܬ ܚܕ ܡܢ ܩܕܡܝ̈ܐ ܐܚܪܢܐ ܒܚܫܒܢ ܠܐܟܐ، ܠܐ؟ ܩܕܡܬܐ ܫܘܬ ܐܣܠܢ ܠܐܟܐ ܓܘ ܡܕܝܢܬܐ ܕܣܘܕܪܬܠܝܐ. ܐܘܟܝ. ܗܠ ܫܢܬܐ ܕ1984 ܪܚܫ ܠܝ ܩܐ ܡܕܝܢܬܐ ܕܠܘܠܝܘ ܓܘ ܓܪܒܝܐ ܕܐܬܪܐ ܕܣܘܝܕܢ. ܐܘܟܝ. ܬܡܐ ܩܐ ܩܪܝܢܐ، ܩܐ ܬܡܡܬܐ ܕܩܪܝܢܝ ܓܘ ܒܝܬ ܨܘܒܐ. ܘܡܢ ܒܬܪ ܚܕܐ ܫܢܬܐ ܓܘܝܪܝ ܡܢ ܡܝܩܪܬܐ ܡܘܢܐ ܐܝܣܚܩ، ܐܕܝܘܡ ܝܠܗ ܡܘܢܐ ܚܘܫܒܐ. ܫܝܢܐ ܘܒܪܝܟܐ. ܐܦ ܗܝ ܝܠܗ ܡܢ ܐܬܪܐ ܕܣܘܪܝܐ، ܒܣ ܡܢ ܡܬܘܬܐ ܕܛܘܪ̈ܢܐ ܕܚܡܨ. ܕܚܡܨ ܝܠܗ. ܗܐ. ܐܘܟܝ، ܘܟܡܐ ܝܠ̈ܐ ܐܝܬܠܘܟ؟ ܐܝܬܠܘܟܘܢ؟ ܐܝܬܠܝ ܬܠܬܐ ܒܢܬ̈ܐ. ܐܠܗܐ ܫܒܩ ܠܗ. ܒܣܡܬܐ. ܒܪܬܝ ܓܘܪܬܐ ܝܠܗ 21 ܫܢܬܐ، ܒܩܪܝܐ ܝܠܗ ܫܢܬܐ ܬܠܬܐ ܓܘ ܒܝܬ ܨܘܒܐ. ܥܠ ܡܘܕܝ ܩܪܝܐ؟ ܐܘܦ ܐܝܐ ܥܠ ميكانيك؟ ܠܐ، ܐܝܐ ܩܪܝܐ ܡܠܦܢܘܬܐ، ܒܬ ܦܝܫܐ ܡܠܦܢܬܐ ܩܐ ܡܕܪܫܐ ܡܨܥܝܐ. ܐܘܟܝ. ܘܬܪܝܢܝܐ. ܐܘܟܝ، ܐܘܟܝ، ܪܒܐ ܛܒܬܐ ܝܠܗ. ܡܝܩܪܐ ܣܡܝܪ، ܗܠܒܬ ܩܕܡܝܐ ܒܥܝܢ ܡܫܪܝܢ ܡܢ ܫܥܪ̈ܐ ܕܝܘܟ. ܡܨܬ ܡܫܡܥܬ ܠܢ ܚܕ ܫܥܪܐ ܕܝܘܟ ܩܕ ܫܩܠܚ ܕܐ ܬܚܡܢܬܐ، ܡܘܕܝ ܫܥܪ̈ܐ ܟܬܒܬ، ܡܘܕܝ ܝܠܗ ܬܚܡܢܝܬܘܟ ܒܠܟܐ؟ ܪܒܐ ܨܦܝܝ. ܒܕܘܙܘܬܐ ܟܬܝܒܢ ܚܕ ܡܢܝܢܐ ܕܡܫܘܚܝܬ̈ܐ ܒܠܫܢܢ ܐܬܘܪܝܐ، ܘܐܝܬܠܝ ܐܦ ܚܕܟܡܐ ܡܫܘܚܝܬ̈ܐ ܒܠܫܢܐ ܣܘܝܕܝܐ ܘܒܠܫܢܐ ܐܢܓܠܝܣܝܐ. ܐܝܢܐ ܗܠܒܬ ܚܘܪܙܐ ܝܠܗ ܒܠܫܢܐ ܐܬܘܪܝܐ. ܘܐܝܬܠܝ ܬܠܬܐ ܡܫܘܚܝܬ̈ܐ ܦܪܝܣܐ ܓܘ ܬܪܝ ܡܢܝܢ̈ܐ ܕܡܓܠܬܐ ܕܗܪܓܐ ܐܟܕܝܡܝܐ ܐܬܘܪܝܐ. ܐܝ ܦܝܫܐ ܝܠܗ ܦܪܝܣܬܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܐܝܬܠܝ ܚܕܐ ܡܫܘܚܬܐ ܕܦܝܫܠܗ ܦܪܝܣܬܐ ܝܪܚܐ ܕܥܒܝܪܗ ܓܘ ܡܕܝܢܬܐ ܕܢܘܗܕܪܐ، ܓܘ ܡܓܠܬܐ ܕܡܥܠܬܐ. ܡܓܠܬܐ ܒܫܡܐ ܕܡܥܠܬܐ. ܘܐܗܐ ܡܓܠܬܐ ܡܫܘܪܐ ܠܗ ܡܢ ܫܢܬܐ ܕ2007. ܡܥܠܬܐ ܠܐ ܝܕܥ ܠܝ ܡܗܝ ܝܠܗ ܡܥܢܝܐ. ܡܥܠܬܐ ܒܐܡܪܐ ܝܠܗ ܬܪܥܐ، ܝܢ ܬܪܥܐ ܕܡܕܝܢܬܐ. ܡܥܠܬܐ، ܗܐ. ܡܥܠܬܐ. ܠܦ ܠܢ ܚܕ ܚܒܪܐ ܚܕܬܐ ܐܚܪܢܐ. ܒܣܡܬܐ. ܒܣܡܬܐ. ܗܝܓܗ ܐܗܐ ܡܫܘܚܬܐ ܐܚܪܝܬܐ ܕܟܬܝܒܐ ܠܝ ܘܦܝܫܠܗ ܦܪܝܣܬܐ ܓܘ ܡܢܝܢܐ ܐܚܪܝܐ ܕܡܥܠܬܐ، ܟܬܒ ܠܝ ܩܐ ܐܝܩܪܐ ܕܒܢܝ̈ ܐܘܡܬܝ، ܐܢܝ ܕܒܚܝܐ ܝܢܐ ܘܒܢܛܪܐ ܠܝܪܬܘܬܢ ܓܘ ܐܬܪܐ ܕܐܒܗ̈ܬܐ. ܘܫܡܐ ܕܡܫܘܚܬܐ ܝܠܗ ܢܛܘܪܐ ܕܟܪܡܐ. ܒܐܡܪܐ: ܒܥܕܢ ܣܝܒܘܬܝ ܘܕܠܐ ܫܠܡܘܬܝ ܛܪܕܝ ܡܢ ܐܬܪܝ، ܐܦ ܬܓܐ ܚܘܪܐ ܥܠ ܪܫܝ ܩܛܝܪܐ ܠܐ ܕܒܩ ܠܗܘܢ ܩܕܪܝ. ܐܢܐ ܠܐ ܥܪܩܢ، ܫܘܕܢܝ ܙܐ ܕܣܡܐ ܚܘܩܝ ܓܘ ܨܕܪܝ، ܠܐܟܐ ܝܘܢ ܝܠܝܕܐ، ܠܐܟܐ ܒܬ ܗܘܐ ܡܘܬܝ ܘܒܝܬ ܩܒܪܝ. ܐܕܒܝܬܐ ܣܘܦܝܐ ܚܕܐ ܗܝܡܢܬܐ ܡܢ ܒܒܝ ܩܬܝ، ܠܐܟܐ ܝܠܗ ܚܩܠܝ، ܐܗܐ ܝܠܗ ܟܪܡܝ، ܕܝܝ ܘܕܒܢܝ̈ ܡܬܝ. ܐܢܐ ܠܐ ܥܪܩܢ، ܠܐܟܐ ܒܬ ܡܝܬܢ ܠܘܬ ܐܚܘܢܝ ܘܚܬܝ، ܝܪܬܘܬܝ ܐܝܐ ܘܠܝܬܐ ܬܠܝܬܐ ܩܕܠ ܒܪܘܢܝ ܘܒܪܬܝ. ܐܝܟ ܢܨܒܐ ܒܐܪܥܐ ܐܢܐ ܐܣܝܪܐ ܝܘܢ ܒܝܕ ܝܪܬܘܬܐ، ܐܢ ܦܐܫ ܩܝܪܐ ܒܩܛܥ ܘܪܝܕܐ ܘܒܡܗܝܐ ܐܝܬܘܬܐ. ܒܕܘܡܝܐ ܕܚܕ ܛܝܪܐ ܓܘ ܐܣܝܪܘܬܐ ܘܚܪܝܡܐ ܡܚܝܪܘܬܐ، ܗܕܟ ܒܬ ܡܝܬܢ ܚܕ ܡܘܬܐ ܣܪܝܐ ܕܠܐ ܒܣܝܡܘܬܐ. ܕܝܬܝܩܐ ܒܟܬܒܢ ܩܐ ܒܪܬܝ ܣܘܓܘܠ ܘܒܪܘܢܝ ܓܢܒܪܐ، ܕܠܐ ܣܪܒܝ ܠܫܡܝ، ܒܗܦܟܬ ܕܡܢܕܝ ܫܩܠܝ ܫܘܒܗܪܐ. ܕܡܢ ܛܘܗܡܐ ܪܡܐ ܕܣܪܓܘܢ ܘܣܢܚܝܪܝ ܘܐܫܘܪ ܢܝܪܪܐ، ܘܡܢ ܢܦܠ ܒܬܒܝܠ ܦܐܫ ܬܘܬܒܐ ܘܡܛܠܩ ܐܝܩܪܐ. ܗܕܟ ܒܬ ܟܬܒܝ ܥܠ ܟܐܦܐ ܕܩܒܪܝ ܒܣܕܪܐ ܕܚܘܬܡܐ، ܠܐܟܐ ܢܝܚܐ ܝܠܗ ܚܕ ܒܪܘܢܐ ܕܐܬܘܪ ܪܚܡܢܐ ܕܫܠܡܐ، ܢܛܘܪܐ ܕܟܪܡܐ، ܕܒܚܢܐ ܕܚܝ̈ܐ، ܚܫܝܚܐ ܪܘܡܪܡܐ، ܥܠܗ ܒܬ ܨܡܚ ܙܠܓܐ ܩܕܡܝܐ ܒܙܪܩܬܐ ܕܐܝܡܡܐ. ܒܣܝܡܐ ܡܫܘܚܬܝ. ܒܣܝܡܐ ܪܒܐ ܪܒܐ. ܗܠܒܬ ܡܝܩܪܐ ܣܡܝܪ، ܠܐܟܐ ܡܘܢܫܐ ܠܝ ܕܝܗܒܢ ܗܘܐ ܠܗ ܡܩܕܡ ܡܩܪܝܢ ܗܘܐ ܠܗ ܫܥܪܐ ܝܢ ܡܫܘܚܬܐ، ܡܢܝܢܐ ܕܬܠܝܦܘܢ ܕܝܢ ܩܕ ܐܢܫ̈ܐ ܡܚܒܪܝ ܠܢ ܐܕܝܘܡ، ܒܠܟܐ ܒܥܝ ܕܪܝ ܠܘܟ ܚܕ ܫܠܡܐ، ܒܠܟܐ ܒܩܪܝ ܠܘܟ ܚܕ ܒܘܩܪܐ، ܗܡ ܪܫ ܫܥܪܐ ܕܝܘܟ، ܗܡ ܪܫ ܐܪܕܟܠܘܬܐ ܕܝܘܬ ܡܠܦܢܐ ܕܝܗ ܘܒܡܝܟܢܝܟ. ܦܪ̈ܓܢܢ ܡܝܩܪ̈ܐ، ܩܕ ܡܫܘܬܦܘܬܘܢ ܓܘ ܚܘܪܙܐ ܕܝܢ ܕܝܠܗ ܚܝܐ ܠܝܦ ܩܫܬܝ ܡܪܢ، ܡܨܘܬܘܢ ܦܬܚܘܬܘܢ ܬܠܝܦܘܢ ܡܢܝܢܐ ܕ004685542035. ܗܘ ܡܢܝܢܐ ܐܚܪܢܐ ܝܠܗ ܗܪ ܗܘ ܡܢܝܢܐ ܕܝܬܘܢ ܒܚܙܝܐ ܫܫܐ ܕܦܪܣ ܚܙܘܘܟܘܢ، ܐܝܢܐ ܦܪܩܬܐ ܕܝܗ ܝܠܗ 6. ܘܗܠܒܬ ܦܟܣ ܐܝܕܐ ܠܘܟܘܢ ܝܠܗ ܦܪܩܬܐ 7، ܘܐܝܡܝܠ ܒܛܥܢܐ ܝܠܗ ܫܡܐ ܕܚܘܪܙܢ ܩܫܬܝ ܡܪܢ @surayatv.com. ܘܐܚܢܢ ܣܦܝܪ̈ܐ ܝܘܚ ܠܡܚܒܪܝܬܘܟܘܢ. ܡܝܩܪܐ ܣܡܝܪ، ܗܠܒܬ ܒܥܝܘܚ ܝܕܥܚ ܐܝܡܢ ܡܫܘܪܐ ܠܘܟ ܒܟܬܒܬܐ ܕܫܥܪ̈ܐ، ܕܐܟܝ ܡܫܘܪܐ ܠܘܟ؟ ܝܥܢܝ ܫܡܥ ܠܘܟ ܚܕ ܟܬܒܐ ܕܩܡ ܥܒܕ ܡܥܒܕܢܘܬܐ ܐܠܘܟ؟ ܡܫܘܚܬܐ ܩܕܡܝܬܐ ܕܟܬܝܒܐ ܠܝ ܝܗܘܐ ܟܕ ܐܢܐ ܓܘ 17 ܫܢ̈ܐ. ܘܐܝܬ ܗܘܐ ܐܝܓܗ ܓܘ ܣܘܝܕ ܝܘܬ ܗܘܐ؟ ܠܐܟܐ ܓܘ ܣܘܝܕ. ܗܐ، ܠܐܟܐ ܓܘ ܣܘܝܕ. ܝܥܢܝ ܫܢ̈ܐ ܪܒܐ ܙܥܘܪ̈ܐ ܠܐܟܐ ܝܘܬ ܗܘܐ. ܗܐ، ܐܬܝܘܢ ܣܘܝܕ ܘܐܢܐ ܥܡܪܝ 14، 15 ܫܢ̈ܐ. ܐܘܟܝ، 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 ܐܘܟܝ. ܐܝܬ ܗܘܐ ܚܕ ܙܘܝܚܐ ܓܘ ܫܘܬܦܘܬܐ ܕܐܫܘܪ ܓܘ ܣܬܘܟܗܘܠܡ. ܝܗܘܐ ܒܘܬ ܝܘܡܐ ܕܣܗܕ̈ܐ، ܘܟܬܒ ܠܝ ܡܫܘܚܬܝ ܩܕܡܝܬܐ. ܐܝܢܐ ܐܝܓܗ ܟܬܒܢ ܗܘܐ ܘܚܒܛܢ ܗܘܐ ܪܒܐ ܚܫܚܬܐ ܢܘܟܪܝܬܐ، ܝܥܢܝ ܚܒܪ̈ܢܐ ܢܘܟܪ̈ܝܐ، ܘܚܫܒܢ ܗܘܐ ܠܫܢܐ ܐܬܘܪܝܐ ܝܠܗ. ܣܒܒ ܕܘܙܘܬܐ ܒܫܡܥܐ ܝܘܚ ܓܘ ܙܡܝܪ̈ܝܬܢ، ܓܘ ܡܫܘܚܝܬ̈ܐ ܕܪܒܐ ܟܬܒ̈ܢ ܒܚܒܛܐ ܝܢܐ ܚܒܪ̈ܢܐ ܚܫܚܬܐ ܢܘܟܪܝܬܐ ܘܒܚܫܒܐ ܝܘܚ ܠܫܢܐ ܕܓܢܢ ܝܢܐ. ܐܕܝܘܡ ܝܘܡܐ ܩܐ ܛܘܦܣܐ ܡܐ ܚܒܪ̈ܐ ܝܬܘܢ ܡܦܠܚܝ، ܙܡܪ̈ܐ ܕܝܢ؟ ܠܝܬ ܚܕ ܙܡܪܐ ܕܠܐ ܡܦܠܚ ܠܗ ܚܒܪܐ ܕܗܘܙ. ܘܚܒܪܐ ܕܗܘܙ ܝܠܗ ܚܒܪܐ ܦܪܣܝܐ. ܒܠܫܢܐ ܐܬܘܪܝܐ ܝܠܗ ܩܝܢܬܐ، ܡܨܝܬ ܕܐܡܪܬ ܪܚܢܐ. ܩܝܢܬܐ ܘܪܚܢܐ. ܘܐܦ، ܡܐ ܝܠܗ ܫܡܗ، ܢܥܡܐ ܒܠܫܢܐ ܥܬܝܩܐ. ܣܒܒ ܥܪܒܝ ܫܩܠ ܠܗ ܡܢ ܣܘܪܬ ܘܡܘܬܒܢܐ نغمة، الموج. ܠܐ، ܘܚܒܪܐ ܕܢܥܡܐ. ܐܘܟܝ. ܝܥܢܝ ܐܝܓܗ ܚܙܐ ܠܘܟ ܫܥܪܐ ܩܕܡܝܐ ܕܝܘܟ ܚܪܬܐ ܪܓܫ ܠܘܟ ܠܐ ܝܗܘܐ ܣܘܪܬ، ܝܥܢܝ ܪܒܐ ܚܒܪ̈ܢܐ ܡܠܐ ܢܘܟܪܝܐ ܓܘܗ. ܟܬܝܒܘܢ ܚܕ ܐܪܒܥܐ ܚܡܫܐ ܡܫܘܚܝܬ̈ܐ ܫܘܪܝܐ، ܘܐܕܝܘܡ ܝܘܡܐ ܠܐ ܡܫܕܪܢ ܗܘܐ ܢܐ ܩܐ ܚܕ ܕܘܟܬܐ ܕܦܪܣܝ ܗܘܐ ܢܐ ܝܢ ܠܐ ܩܪܢ ܣܒܒ ܘܡܢܝ ܩܡ ܡܪܥܫ ܠܘܟ ܒܕܐܘܐ ܡܢܕܝ؟ ܪܥܫܬܝ ܗܘܐ ܠܗ ܚܘܒܝ ܩܐ ܠܫܢܝ. ܚܘܒܝ ܩܐ ܠܫܢܢ ܡܥܒܕ ܠܗ ܕܩܪܐ ܠܝ ܟܬܒ̈ܐ، ܩܪܐ ܠܝ ܡܓܠܝܬ̈ܐ، ܘܡܨܢ ܕܐܡܪܢ ܗܝ ܡܕܪܫܬܝ ܒܘܫ ܚܝܠܢܬܐ ܝܠܗ ܐܗܐ ܡܓܠܬܐ، ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ. ܐܝ ܕܟܬܒܝ ܒEnglish ܘܒܠܫܢܢ ܐܬܘܪܝܐ. ܘܚܫܚܬܐ ܥܣܩܐ ܦܝܫܐ ܝܠܗ ܡܘܬܒܐ ܦܘܫܩܝ ܒܠܫܢܐ ܕܥܪܒܝ ܘܒܠܫܢܐ ܕEnglish. ܐܝ ܝܠܗ. ܘܐܕܝܘܡ ܝܘܡܐ ܐܝܬܠܢ، ܡܚܕ ܐܡܪܝ ܡܓܠܬܐ ܕܡܥܠܬܐ، ܐܦ ܐܢܝ ܟܬܒ̈ܐ ܝܢܐ ܒܚܕ ܕܪܓܐ ܥܠܝܐ ܐܟܕܝܡܝܐ، ܐܦ ܐܝܐ ܚܕ ܨܦܝܘܬܐ ܝܠܗ ܩܐ ܒܢܝ̈ ܥܡܢ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܒܨܘܪܐ ܝܢܐ ܩܪܝܢܢ، ܩܪܝܢܐ ܕܠܫܢܐ. ܠܐܟܐ ܐܝܬܢ ܚܕ ܦܓܠܬܐ ܒܩܛܥܢܐ ܚܒܪܘܟ ܒܫܟܪ ܝܐ ܐܡܪܝ، ܢܝܫܐ ܐܝܡܢ ܟܬܒܬ ܚܕ ܫܥܪܐ ܝܠܗ ܕܦܐܫ ܦܗܝܡܐ؟ ܣܒܒ ܡܦܠܘܚܐ ܝܘܬ ܐܚܪܢܐ ܐܝܡܢ ܡܫܘܪܐ ܠܘܟ ܩܪܝܐ ܠܐ ܦܗܡܢ ܝܢܐ. ܫܥܪܐ ܕܝܘܟ ܫܘܪܝܐ ܕܝܬ ܗܘܐ ܚܕܟܡܐ ܚܒܪ̈ܢܐ ܠܐ ܦܗܡܝ ܠܝ. ܝܥܢܝ ܢܝܫܐ ܕܝܘܟ ܡܘܕܝ ܝܠܗ؟ ܡܦܠܝܬܐ ܕܟܬܒܬܐ ܕܬܡܝܙ، ܒܣ ܒܠܟܐ ܕܪܒܐ ܐܢܫ̈ܐ ܠܐ ܦܗܡܝ ܠܗ، ܝܢ ܪܒܐ ܟܬܒ̈ܐ ܝܡܪܝ ܐܚܢܢ ܢܝܫܢ ܝܠܗ ܐܚܟܝ ܕܐܢܫ̈ܐ ܦܗܡܝ ܠܢ ܠܫܢܐ. ܐܝܬܠܢ، ܗܐ، ܒܣ ܠܐ ܒܥܝܚ ܡܚܪܒܚ ܠܫܢܢ ܩܐ ܛܘܦܣܐ. ܐܚܢܢ ܓܘ ܣܘܝܕ، ܐܢ ܚܒܛܚ ܚܒܪ̈ܢܐ ܕܠܫܢܐ ܣܘܝܕܝܐ. ܓܘ ܓܪܡܢ ܒܚܒܛܝ ܓܪܡܢܝܐ. ܓܘ ܐܬܪ̈ܘܬܐ ܘܗܕܟܐ ܝܠܗ ܐܕܝܘܡ ܝܘܡܐ. ܘܒܬܪ ܚܕܟܡܐ ܫܢ̈ܐ ܐܢ ܚܒܛܚ ܗܕܟܐ ܐܦ ܚܕ ܡܢܢ ܠܐ ܦܪܡ ܠܗ ܐܚܪܢܐ. ܢܝܫܢ ܝܠܗ ܚܡܝܬܐ ܕܠܫܢܢ ܘܡܪܡܬܐ ܕܝܗ ܠܚܕ ܕܪܓܐ ܥܠܝܐ. ܐܝܬܠܢ ܟܬܒ̈ܐ ܚܝܠܢ̈ܐ ܒܣ ܪܒܐ ܒܨܘܪ̈ܐ ܝܢܐ، ܠܐ ܐܬܐ ܡܢܝܢܝܗܝ، ܠܐ ܝܠܗ ܙܘܕܐ ܡܢ ܨܦܬ̈ܐ ܕܐܝܕܬܢ. ܘܐܢܝ ܟܬܒ̈ܐ ܒܥܝ ܣܢܕܢ̈ܐ، ܘܣܢܕܢ̈ܐ ܒܘܫ ܒܨܘܪ̈ܐ ܝܢܐ. ܡܨܝܬ ܝܗܒܬ ܠܝ ܚܕܟܡܐ ܫܡܢ̈ܐ؟ ܗܐ. ܡܨܢ ܐܡܪܢ ܠܟܝ ܪܫ ܣܝܘܡܐ ܕܐܝܐ ܡܓܠܬܐ، ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ. ܘܡܢܚܐ ܐܚܘܢܗ ܝܘܐܒ ܕܘܝܕ ܒܝܬ ܒܢܝܡܝܢ. ܘܐܝܬܠܢ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ، ܪܒܝ ܥܒܕܝܫܘܥ ܡܠܟܘ ܐܫܝܬܐ، ܐܝܬܠܢ ܪܒܝ ܣܘܣܢ ܝܘܣܦ ܩܨܪܝܬܐ، ܘܐܝܬܠܢ ܪܒܐ ܟܬܒ̈ܐ ܡܗܝܪ̈ܐ، ܝܘܐܪܫ ܗܝܕܘ ܗܘ ܕܡܬܘܪܓܡ ܠܗ ܟܬܒܐ ܕܓܒܪܢ ܕܢܒܝܐ ܡܢ ܠܫܢܐ ܥܪܒܝܐ ܠܐܬܘܪܝܐ. ܐܝܬܠܢ ܟܬܒ̈ܐ ܡܗܝܪ̈ܐ، ܘܐܝܬܠܢ ܓܘ ܐܬܪܐ ܕܐܘܣܬܪܠܝܐ ܦܝܠܝܡܘܢ ܕܪܡܘ، ܘܐܝܬܠܢ ܪܒܐ ܟܬܒ̈ܐ ܐܚܪ̈ܢܐ ܕܠܐ ܝܘܢ ܒܬܟܪܐ ܠܗ ܫܡܢ̈ܐ ܕܝܗ. ܘܐܝܢܐ ܡܘܓܠܚܐ ܓܘ ܣܘܝܕ، ܝܢ ܓܘ ܝܘܪܘܦ ܩܪܝ ܗܘܐ ܐܠܢ، ܐܝܬܢ ܗܕܟܐ ܚܕ ܫܡܐ ܕܓܪܓ ܦܐܫ ܡܘܕܟܝܪܐ؟ ܗܐ، ܐܝܬܢ ܢܝܢܐ ܒܠܡܣܘ، ܗܘ ܕܝܠܗ ܓܘ ܡܕܝܢܬܐ ܕܠܢܕܢ، ܒܩܪܝܐ ܝܘܠܦܢ ܐܬܘܪܝܐ، ܝܢ Assyriology. ܗܘ ܕܐܝܬܠܝ ܪܒܐ ܐܝܩܪܐ ܘܫܘܒܗܪܐ ܒܝܗ، ܕܝܠܗ ܚܕ ܐܢܫܐ ܡܗܝܪܐ ܒܠܫܢܢ، ܒܠܫܢܐ ܕܐܘܐ ܕܚܕܬܐ ܕܐܡܪܚ ܠܗ ܘܠܫܢܐ ܥܬܝܩܐ ܕܐܡܪܚ ܠܗ، ܘܐܦ ܒܝܠܦܐ ܝܠܗ ܠܫܢܐ ܕܨܨܐ، ܠܫܢܐ ܕܐܬܘܪܝܐ ܥܬܝܩܐ. ܘܗܪ ܗܕܟܐ ܚܕ ܒܘܩܪܐ ܐܬܐ ܠܗ ܗܕܐ ܠܒܠܝ، ܐܝܡܢ ܕܡܣܩܢ ܠܐܟܐ ܦܠܚܘܚ ܓܗܐ ܓܗܐ ܝܘܚ ܣܢܝܩܐ ܠܚܒܪ̈ܢܐ ܕܣܘܪܬ، ܐܝܬܠܢ ܚܘܪܙܐ ܕܠܘܦ ܠܫܢܘܟ. ܐܝܬܠܢ ܪܒܐ ܠܟܣܝܩܘܢ̈ܐ ܝܢ ܦܘܫܩ̈ܐ ܡܢ ܚܕ ܠܫܢܐ ܠܚܕ ܐܚܪܢܐ. ܒܚܙܝܐ ܝܘܚ ܟܠ ܚܕ ܡܢܝܗܝ ܚܕ ܦܘܫܩܐ ܐܝܬܢ. ܐܝܡܐ ܡܢܝܗܝ ܡܨܚ ܫܩܠܚ ܠܗ ܡܐܟ ܫܪܫܐ؟ ܬܐܘܡܐ ܥܒܕܘ؟ ܠܝܬ ܠܝ ܢܣܝܢܐ ܒܘܬ ܕܐܢܝ ܟܘܢܫ ܡܠ̈ܐ، ܝܢ ܟܘܢܫ ܚܫܚܬܐ ܕܐܡܪܚ ܠܗ. ܐܝܟ ܬܐܘܡܐ ܥܒܕܘ ܠܐ ܝܘܢ ܫܡܝܥܐ ܝܘܢ ܒܝܗ، ܒܣ ܠܝܬ ܠܝ ܢܣܝܢܐ ܕܡܦܠܚܬܐ. ܐܢܐ ܡܦܠܚܢ ܗܠܩܐ ܕܠܫܢܐ، ܗܘ ܕܝܠܗ ܟܬܝܒܐ ܒܝܕ ܪܒܝ ܥܒܕܝܫܘܥ ܡܠܟܘ. ܘܐܝܬܠܢ ܐܝܬ ܚܕ ܠܟܣܝܩܘܢ ܟܬܝܒܐ، ܐܝ ܡܦܠܚܢ ܠܗ ܚܕ ܓܗܐ ܟܬܝܒܐ ܝܠܗ ܠܬܪܝ ܦܪ̈ܨܘܦܐ ܓܘ ܐܡܪܝܟܐ، ܐܘܐ ܝܠܗ English ܣܘܪܬ. ܐܕ ܪܒܝ ܥܒܕܝܫܘܥ ܡܠܟܘ ܝܠܗ ܣܘܪܬ ܥܪܒܝ. ܘܐܝܬ ܟܬܒܐ ܕܒܗܪܐ، ܗܘ ܕܝܠܗ ܥܪܒܝ ܣܘܪܬ. ܐܢܝ ܬܠܬܐ ܐܝ ܡܦܠܚܢ ܠܗ. ܐܢ ܐܚܪܢܐ ܠܝܬ ܠܝ ܢܣܝܢܐ ܒܘܬ ܕܝܗ. ܐܝܬܠܢ ܚܕ ܬܠܝܦܘܢ ܡܢ ܒܝܬ ܢܗܪܝܢ ܝܠܗ، ܝܠܗ ܗܕܡܬܐ ܚܒܪܬܝ ܕܚܘܪܙܐ ܕܩܫܬܝ ܡܪܢ. ܦܪܢܓܝܢܐ، ܫܠܡܐ ܥܠܟܝ ܘܒܫܝܢܐ ܐܬܐ ܠܟܝ ܓܘ ܚܘܪܙܢ ܕܩܫܬܝ ܡܪܢ. ܦܪܢܓܝܢܐ؟ ܫܠܡܐ ܥܠܟܝ ܚܒܪܬܐ. ܘܪܒܐ ܒܫܝܢܐ، ܕܐܟܝ ܝܘܬ؟ والله ܨܦܝܝ ܫܟܝܪܐ، ܐܚܬܝ ܕܐܟܝ ܝܘܬ؟ ܛܒܐ ܫܟܝܪܐ ܐܠܗܐ. ܐܢܫ̈ܐ ܕܒܝܬܐ ܕܐܟܝ ܝܠܗ؟ ܟܠܗ ܨܦܝܝ ܝܠܗ ܫܟܝܪܐ ܐܠܗܐ، ܒܩܘܪܐ ܒܟܝܦܐ ܚܒܪܬܐ. ܒܣܡܬܐ ܪܒܐ. ܦܩܕ ܦܪܢܓܝܢܐ. ܒܥܝܢ ܝܗܒܢ ܫܠܡܝ ܩܡ ܢܩܠܐ ܩܕܡܝܬܐ ܩܐ ܐܪܚܟܝ ܡܘܚܒܐ، ܩܐ ܚܕ ܟܬܒܐ ܡܘܚܒܐ، ܘܕܐܢܝ ܫܥܪ̈ܐ ܕܝܗ ܒܣܝܡ̈ܐ. ܒܣܡܬܐ. ܘܡܨܝܢ، ܐܝܬܠܝ ܚܕ ܡܫܘܚܬܐ ܕܐܡܪܢܗ، ܘܠܘ ܚܕ ܓܗܐ ܐܡܪܬܢ ܓܘ ܐܬܘܪܝܐ TV، ܒܣ ܚܕ ܓܗܐ ܚܕܬܐ ܒܥܝܕܢܗ، ܠܐ ܚܠܩܬܝ ܘܠܝܬ ܠܝ ܚܕ ܡܬܚܬܐ ܝܥܢܝ. ܐܘܟܝ، ܦܩܕ ܫܡܥܚ ܠܗ ܡܢܟܝ. ܝܠܗ ܒܘܬ ܢܝܢܘܐ. ܢܝܢܘܐ. ܢܝܢܘܐ ܐܬܪܝ ܩܕܝܫܐ، ܡܢ ܐܠܦ̈ܐ ܫܢ̈ܐ ܦܝܫܐ. ܢܝܢܘܐ ܐܬܪܐ ܕܐܒܗ̈ܬܝ، ܕܝܠܗ ܥܒܝܪܬܐ ܒܬܚܡܢܝܬܝ. ܡܢܟܝ ܥܒܝܪܐ ܣܝܦܐ ܦܠܫܐ، ܫܘܕܡܬܐ ܕܟܠܗ ܐܢܫ̈ܐ. ܩܡ ܠܗܘܢ ܡܢܟܝ ܡܠܟ̈ܐ ܦܠܫܐ، ܕܝܘܬ ܕܘܢܝܐ ܟܠܗ ܫܝܫܐ. ܪܚܩ ܠܢ ܡܢܟܝ ܫܢ̈ܐ ܝܪ̈ܝܟܐ، ܠܐ ܚܙܐ ܠܢ ܦܬܟܝ ܐܘ ܢܗܪ̈ܘܬܟܝ. ܚܘܒܟܝ ܓܘ ܠܒܢ ܠܐ ܚܫܬ ܪܦܝ ܠܢ، ܒܗܝܒܝ ܕܚܙܝܬܟܝ ܫܢ̈ܐ ܣܦܪܢ. ܐܬܐ ܠܗ ܝܘܡܐ ܩܕ ܡܕܥܪܚ ܠܟܝ، ܠܡܪ̈ܘܬܟܝ ܒܬ ܡܕܥܪܚ ܠܟܝ، ܚܝ̈ܐ ܚܕܬܐ ܒܬ ܡܚܚ ܠܟܝ. ܘܝܗܒܢ ܫܠܡܝ ܩܐ ܟܠܗ ܚܒܪ̈ܘܬܐ، ܘܡܨܢ ܬܚܡܢ ܚܒܪܐ ܢܘܚ، ܚܒܪܐ ܣܒܐ، ܚܒܪܬܐ ܢܣܪܝܢ، ܚܒܪܐ ܢܫܪܘ، ܚܒܪܐ ܐܢܝܒܠ، ܚܒܪܐ ܫܠܝܡܘܢ، ܚܒܪܐ ܒܒܠ، ܘܩܐ ܟܠܗ ܚܒܪ̈ܘܬܐ ܣܘܪܝܐ TV. ܒܣܡܬܐ ܪܒܐ. ܒܣܡܬܐ ܪܒܐ ܗܘܝܬ. ܘܗܘܝܬ ܪܒܐ ܪܒܐ ܒܣܝܡܬܐ ܩܐ ܡܚܒܪܬܐ ܘܩܐ ܕܐܘܐ ܫܥܪܐ ܒܣܝܡܐ ܕܩܡ ܡܫܡܥܬ ܠܢ ܚܕܐ ܓܗܐ ܐܚܪܬܐ ܓܘ ܚܘܪܙܐ. ܒܣܡܬܐ، ܒܣܡܬܐ. ܒܝ ܒܝ. ܒܣܡܬܐ ܪܒܐ ܠܗܘ ܫܥܪܐ. ܫܝܢܐ ܒܛܒܬܐ ܦܪܢܓܝܢܐ. ܦܪܢܓܝܢܐ ܝܠܗ ܕܐ ܚܒܪܬܐ ܕܝܢ ܬܡܐ ܓܘ ܓܪܒܝܐ ܕܥܝܪܩ ܡܫܘܢܐ ܠܗ. ܘܐܡܐ تقريبا ܡܘܪ ܓܘ ܟܠܗ ܚܘܪܙܐ ܡܚܒܪܐ، ܡܫܡܥܐ ܠܢ ܝܢ ܫܥܪܐ ܝܢ ܙܡܪܬܐ ܝܢ ܚܕ ܡܢܕܝ. ܐܝܬܠܢ ܐܝܩܪܐ ܒܗܕܟܐ ܦܪܨܘܦܐ. ܕܐܟܝ ܗܘܐ ܫܥܪܐ ܕܝܗ ܗܕܟܐ ܒܩܪܢ ܠܗ. ܕܐܟܝ ܚܙܐ ܠܗ؟ ܨܦܝܝ، ܪܒܐ ܨܦܝܝ ܝܗܘܐ. ܐܝܢܐ ܡܢ ܫܡܥܬܐ ܕܩܠܐ ܠܐ ܡܨܐ ܐܢܫܐ ܕܝܗܒܠ ܪܥܝܢܐ ܒܘܬ ܚܕܐ ܡܫܘܚܬܐ ܐܢ ܠܐ ܗܘܝܐ ܟܬܝܒܬܐ. ܣܒܒ ܡܫܘܚܬܐ ܦܪܝܫܬܐ ܝܠܗ ܡܢ ܙܡܝܪܬܐ. ܐܝܡܢ ܕܝܠܗ ܦܝܫܐ ܟܬܝܒܬܐ، ܒܬ ܚܝܪ ܐܢܫܐ ܠܟܝܠܐ ܘܠܡܬܩܠܐ. ܝܥܢܝ ܐܝܬܠܗ ܩܢܘܢܐ ܟܬܒܬܐ. ܐܝܬܠܗ ܩܢܘܢܐ ܓܢܗ. ܘܐܢܐ ܡܘܩܪܒܢ ܬܪܝ ܡܚܫܚܝܬ̈ܐ. ܠܐ، ܬܪܝ ܡܡܠܠ̈ܐ، ܝܢ ܕܐܡܪܝܢ ܒܥܪܒܝ محاضرات. ܝܢ ܚܕ ܡܡܠܠܐ، ܚܕ ܓܗܐ ܓܘ ܡܬܐ ܕܝܝ ܓܘ ܗܠܡܘܢ ܓܘ ܣܘܪܝܐ، ܒܝܪܚܐ 8 ܫܢܬܐ ܕܥܒܪܗ. ܘܗܪ ܗܘ ܡܡܠܠܐ ܡܘܩܪܒ ܠܝ ܓܘ ܫܘܬܦܘܬܐ ܕܐܫܘܪ ܓܘ ܣܬܘܟܗܘܠܡ ܡܢ ܩܕܡ ܬܠܬ ܫܒ̈ܬܐ. ܘܐܝܐ ܝܠܗ ܒܫܘܡܗܐ ܕܚܕܐ ܚܝܪܬܐ ܥܠ ܡܫܘܚܬܐ ܐܬܘܪܝܬܐ. ܘܓܘܗ ܡܕܟܘܪܐ ܝܘܢ ܩܢܘܢܐ ܕܡܫܘܚܬܐ ܐܬܘܪܝܬܐ. ܡܫܘܚܬܐ ܐܝܬܠܗ ܩܢܘܢܐ، ܘܡܫܘܚܬܐ ܣܢܝܩܬܐ ܝܠܗ ܠܚܕ ܠܫܢܐ ܕܟܝܐ. ܩܐ ܛܘܦܣܐ ܕܝܗ ܫܡܥ ܠܝ ܬܪܝ ܚܫܚܬ̈ܐ ܝܢ ܬܪܝ ܚܒܪ̈ܢܐ ܕܦܝܫܝ ܡܘܦܠܚܐ ܪܒܐ ܓܗ̈ܐ ܘܒܚܫܒܐ ܝܘܚ ܕܝܢܐ ܠܫܢܢ ܘܐܢܝ ܝܢܐ ܐܚܪ̈ܝܐ. ܗܝ ܩܕܡܝܬܐ ܝܠܗ ܚܒܪܐ ܕܬܚܡܢܬܐ. ܒܝܫ ܒܐܬܝܐ ܝܠܗ ܡܢ ܚܒܪܐ ܕتخمين ܕܦܪܣܝܐ. ܘܗܝܒܝ، ܐܦ ܗܝܒܝ ܠܐ ܝܠܗ ܚܒܪܐ ܐܬܘܪܝܐ. ܝܥܢܝ ܬܚܡܢܬܐ ܒܚܕ ܓܗܐ ܝܠܗ ܡܬܚܡܢܢܐ، ܠܐ ܝܗܘܐ ܒܣܘܪܬ. ܠܐ، ܠܐ ܣܘܪܬ. ܐܝ ܡܘܕܝ ܝܠܗ ܒܣܘܪܬ؟ ܗܪܓܐ، ܚܘܫܒܐ، ܟܠܝܬܐ ܝܠܗ ܓܘ ܡܦܬܓܡܐ ܡܢܦܠܐ. ܗܐ. ܘܡܢ ܓܒܐ ܕܚܒܪܐ ܕܗܝܒܝ ܡܦܠܚܐ ܚܒܪܐ ܕܣܒܪܐ. ܝܐ. ܒܕܘܙܘܬܐ ܠܐ ܝܘܢ ܣܦܪܬܐ ܬܚܡܢܬܐ ܕܠܐ ܗܘܐ ܒܠܫܢܐ ܕܣܘܪܬ. ܠܐ، ܠܐ، ܒܬ ܗܕܟ ܐܝܡܢ ܪܒܐ ܟܬܒ̈ܐ ܕܝܢ ܡܦܠܘܚܐ ܝܠܗ، ܘܪܒܐ ܙܡܪ̈ܐ ܕܝܢ ܡܦܠܘܚܐ ܝܠܗ، ܒܚܫܒܐ ܝܢܐ ܐܢܫ̈ܐ ܝܠܗ ܠܫܢܢ. ܩܐ ܗܕܟܐ ܐܢܐ ܒܪܥܝܢܐ ܕܓܢܝ، ܐܢܢܩܝܬܐ ܝܠܗ ܟܠ ܟܬܒܐ ܕܘܙ، ܐܝܡܢ ܕܝܠܗ ܐܢܫܐ ܒܟܬܒܐ ܚܕ ܡܢܕܝ، ܒܥܝ ܡܡܛܐ ܚܕܐ ܐܓܪܬܐ ܠܚܕ ܦܪܨܘܦܐ. ܘܐܢܢܩܝܬܐ ܝܠܗ ܕܐܗܐ ܦܪܨܘܦܐ ܦܪܡ ܠܗ. ܐܝܢܐ ܡܢܕܪܫ ܡܡܛܝܬܐ ܕܐܗܐ ܐܓܪܬܐ ܓܪܓ ܗܘܝܐ ܒܚܕܐ ܐܘܪܚܐ ܦܫܘܩܬܐ. ܠܐ ܚܒܛܚ ܚܒܪ̈ܢܐ ܢܘܟܪ̈ܝܐ، ܣܒܒ ܗܪ ܓܘ ܕܗܝ ܥܕܢܐ ܕܡܪܡܚ ܠܗ ܠܫܢܢ، ܡܚܡܚ ܠܗ ܠܫܢܢ، ܣܒܒ ܒܬ ܬܠܩܝ ܚܒܪ̈ܢܢ ܡܢ ܒܬܪ ܚܕܟܡܐ ܫܢ̈ܐ ܠܐ ܡܦܠܚܚ ܠܗ، ܘܡܪܡܚ ܠܗ ܠܚܕ ܕܪܓܐ ܥܠܝܐ، ܕܪܓܐ ܐܟܕܝܡܝܐ ܥܠܝܐ. ܡܝܩܪܐ ܣܡܝܪ، ܠܐܟܐ ܐܝܬܠܢ ܚܕ ܬܠܝܦܘܢ ܐܚܪܢܐ ܐܘܦ ܗܘ ܝܠܗ ܦܘܝܬܐ ܡܢ ܢܡܣܐ، ܝܗܘܐ ܐܪܚܐ ܕܩܫܬܝ ܡܪܢ ܩܡ ܚܕ ܙܒܢܐ. ܠܐ ܗܘܐ ܠܗ ܪܒܐ، ܝܠܗ ܪܒܝ ܗܢܝ ܫܟܪܘ ܡܢ ܢܡܣܐ. ܡܝܩܪܐ ܪܒܝ ܗܢܝ، ܫܠܡܐ ܠܘܟ، ܒܫܝܢܐ ܐܬܐ ܠܘܟ ܓܘ ܩܫܬܝ ܡܪܢ. ܪܒܐ ܒܫܝܢܐ، ܫܠܡܐ ܠܟܝ ܥܙܝܙܬܐ ܣܪܓܘܢܬܐ، ܪܒܝ ܣܪܓܘܢܬܐ، ܫܠܡܐ ܠܟܝ، ܕܐܟܝ ܝܘܬ؟ ܪܒܐ، ܪܒܐ، ܪܒܐ ܒܫܝܢܐ، ܕܐܟܝ ܝܘܬ ܪܒܝ ܗܢܝ؟ ܒܠܐ ܨܦܝܝ، ܫܟܝܪܐ ܫܡܐ ܕܡܪܝܐ ܐܠܗܐ، ܪܒܐ ܨܦܝܝ ܝܘܢ. ܡܢ ܙܒܢܐ ܝܠܗ ܩܡ ܫܡܥܚ ܠܗ ܩܠܘܟ. ܒܠܐ ܐܝܡܢ ܕܝܠܗ ܢܦܠܐ ܒܪܢܫܐ ܓܘ ܚܕܟܡܐ ܐܝܟܢܝܘܬܐ ܕܦܘܠܚܢܐ ܘܫܘܠܐ، ܘܗܝ ܝܠܗ ܐܢܫܐ ܚܕܟܐ، ܘܗܝ ܝܠܗ ܥܣܩܘܬܐ ܠܒܪܢܫܐ، ܐܝܟܐ ܕܟܠ ܢܩܠܐ ܡܨܐ ܕܥܒܕ ܬܠܝܦܘܢ ܝܢ ܗܡܙܡ. ܠܐ ܝܠܗ ܚܕ ܡܢܕܝ، ܪܒܐ ܚܕܐ ܠܝ ܐܕܝܘܡ ܩܡ ܡܚܒܪܬ ܠܢ. ܒܣܡܬܐ ܪܒܐ، ܒܕܘܙܘܬܐ ܣܒܒ ܚܕܐ ܠܝ ܪܒܐ، ܐܢܐ ܕܚܙܐ ܠܝ ܚܕ ܦܘܥܝܛܐ، ܚܕ ܝܠܝܦܐ، ܚܕ ܐܪܕܟܠܐ، ܝܗܘܐ ܚܒܪܝ ܒܫܢ̈ܐ ܓܘ ܡܕܪܣܐ، ܓܘ ܡܬܐ ܕܗܠܡܘܢ، ܐܝܢܐ ܐܘܢ ܒܠܟܐ ܕܠܐ ܬܚܪܝ ܦܠܝܛܐ ܝܠܗ، ܡܢ ܓܠܕܐ ܦܠܝܛܐ ܝܠܗ. ܠܐ ܐܚܘܢܝ ܗܢܝ، ܬܚܪܢܘܟ ܪܒܐ ܨܦܝܝ، ܩܕ ܝܘܚ 9 ܫܢ̈ܐ ܡܚܕܕܐ ܓܘ ܡܕܪܫܬܐ. ܥܙܝܙܐ، ܥܙܝܙܐ ܣܡܝܪ، ܪܒܐ ܒܚܙܝܐ ܝܘܢ، ܪܒܐ، ܪܒܐ، ܪܒܐ. ܒܣܝܡܐ ܐܚܘܢܝ ܗܢܝ، ܐܠܗܐ ܡܚܕܐ ܠܘܟ. ܐܘܦ ܐܢܐ ܪܒܐ ܚܕܢ ܐܝܡܢ ܕܩܪܢ ܟܬܝܒܝܬܘܟ، ܘܪܒܐ ܐܝܬܠܝ ܐܝܩܪܐ ܘܫܘܒܗܪܐ ܒܝܘܟ. ܘܪܒܐ ܚܡܠܢ ܕܟܬܒܬ ܒܚܕ ܠܫܢܐ ܨܦܝܐ. ܕܘܙܘܬܐ ܐܚܢܢ ܒܝܠܦܚ ܡܢܘܟܘܢ. ܕܘܙܘܬܐ ܗܡܢ ܐܠܝ ܐܢܐ ܝܠܝܦܢ ܠܐܟܐ ܓܘ ܐܬܪܐ ܕܬܘܬܒܘܬܐ ܠܫܢܐ ܐܡܗܝܐ ܡܐܟ ܕܐܡܪܚ ܠܗ. ܐܝܢܐ ܗܪ ܗܡܫܐ ܝܘܢ ܝܠܘܦܐ ܡܢܘܟ، ܒܝܠܦܢ ܡܢ ܪܒܝ ܢܝܢܐ ܒܠܡܣܘ، ܡܢ ܪܒܝ ܥܛܠܐ، ܡܢ ܟܠܝܗܝ ܝܢܐ، ܟܠܝܗܝ ܝܢܐ ܪ̈ܒܝܢܐ ܩܐ ܕܝܝ. ܒܕܐܗܐ ܕܐܟܝ؟ ܐܚܘܢܝ ܕܘܙܘܬܐ ܐܢܐ ܪܒܐ، ܝܥܢܝ، ܘܗܐ ܠܗ ܡܥܒܕܢܘܬܐ، ܚܙܝܬܝ ܩܡ ܚܙܢ ܓܘ ܒܝܬ ܚܙܘܐ، ܦܠܛ ܠܘܟ ܐܢܬ ܘܣܪܓܘܢܬܐ، ܒܕܘܙܘܬܐ ܐܡܝܪܝ، ܘܠܐ ܝܠܗ ܕܗܡܙܡܢ ܐܕܝܘܡ ܝܘܡܐ. ܗܝܒ ܐܠܗܐ. ܒܣܝܡܐ ܐܚܘܢܝ ܗܢܝ، ܘܕܘܙܘܬܐ ܐܡܝܢܐܝܬ ܪܒܐ ܒܚܙܝܐ ܝܘܢ، ܪܒܐ ܒܕܘܙܘܬܐ، ܘܐܢܐ ܒܫܪܪܐ ܡܢܕܝ ܕܗܘܡܙܡ ܠܘܟ، ܡܢܕܝ ܕܡܘܩܪܒ ܠܘܟ ܒܘܬ ܡܫܘܚܬܐ ܘܒܘܬ ܚܫܚܬܐ ܐܬܘܪܝܐ، ܗܠܒܬ ܘܠܐ ܝܠܗ ܠܟܠ ܚܕ ܦܘܥܝܛܐ، ܘܠܐ ܝܠܗ ܠܟܠ ܚܕ ܡܫܘܚܐ، ܟܠ ܚܕ ܡܚܘܪܐ ܩܕ ܟܬܒ ܒܕܟܝܘܬܐ. ܡܐܟ ܡܨܝܬܢ، ܗܠܒܬ، ܓܫܩܚ ܓܘ ܠܟܣܝܩܘܢ̈ܐ ܘܡܦܠܛܚ ܘܡܒܩܪܚ، ܐܝܬܠܢ ܪܒܝܢ ܡܗܝܪܐ، ܐܢܬ ܡܢܫܐ ܗܘܐ ܠܘܟ ܝܗܘܐ ܪܒܝ ܡܝܟܐܝܠ ܡܡܘ، ܟܬܒܝܬ̈ܐ ܕܪܒܝ ܡܝܟܐܝܠ ܡܡܘ، ܡܠܦܢܘܬܐ ܕܡܝܟܐܝܠ ܡܡܘ، ܟܠܢ ܐܚܢܢ ܝܘܚ ܝܠܘܦܐ ܟܣ ܕܗܘ ܐܢܫܐ ܩܕ ܐܚܢܢ ܒܩܪܚ ܡܢܗ ܕܝܗ، ܘܟܠܗ ܦܘܥܝܛܐ، ܘܐܝܬܠܢ ܡܕܟܪܘܟ ܐܢܬ، ܪܒܝ ܥܒܕܝܫܘܥ ܡܠܟܐ ܘܐܢ ܐܚܪ̈ܢܐ ܘܐܢ ܐܚܪ̈ܢܐ، ܐܢܝ ܝܢܐ ܓܢܒܪ̈ܐ ܕܐܗܐ ܐܘܡܬܐ ܒܕܘܙܘܬܐ. ܐܝܢܐ ܚܕ ܡܢܕܝ، ܐܢܝ ܟܬܒ̈ܐ ܙܡܪ̈ܝܬܐ ܕܝܢܐ ܒܝܠܐ ܩܐ ܙܡܪ̈ܐ، ܪܒܝ ܣܡܝܪ، ܐܢܝ ܐܢ ܚܕܟܡܐ ܪܓܫܝ ܗܘܘ ܠܓܢܝܗܝ ܕܟܝܘܬܐ ܕܠܫܢܐ ܡܘܪܝ ܗܘܘ ܠܗ ܓܘ ܙܡܪܐ، ܗܝ ܥܕܢܐ ܗܠܒܬ ܫܡܘܥܐ ܒܬ ܩܒܠܐ ܗܘܐ ܠܗ، ܩܒܠ ܠܗ ܢܬܐ ܕܝܗ ܠܗܕܟܐ ܡܘܫܚܬܐ ܘܠܗܕܟܐ ܚܫܚܬܐ. ܕܘܙܘܬܐ ܐܚܘܢܝ ܗܢܝ، ܚܒܪܢܘܟ ܗܡܙܡܢܘܟ ܕܗܒܢܝܐ ܝܢܐ. ܡܢܕܝ ܩܕܡܝܐ ܕܡܘܕܟܪܘܟ، ܟܠܢ ܝܠܘܦ̈ܐ ܝܘܚ، ܘܣܢܝܩܐ ܝܘܚ ܕܝܠܦܚ ܡܢ ܡܠܦܢ̈ܐ ܡܗܝܪ̈ܐ ܘܣܢܝܩܐ ܝܘܚ ܕܝܠܦܚ ܡܢ ܚܕܕܐ. ܘܡܐܟ ܕܡܘܕܟܪܘܟ، ܣܒܒ ܩܪܝܢ̈ܐ ܕܠܫܢܢ ܪܒܐ ܒܨܘܪ̈ܐ ܝܢܐ، ܘܚܕ ܡܢ ܡܕܪ̈ܫܝܬܐ ܕܠܫܢܐ ܝܢܐ ܙܡܝܪ̈ܝܬܐ. ܘܐܝܡܢ ܕܙܡܝܪ̈ܝܬܐ ܠܐ ܝܢܐ ܡܦܠܘܚܐ ܠܫܢܐ ܕܟܝܐ، ܐܢܫ̈ܐ ܒܚܫܒܐ ܝܢܐ ܐܢ ܐܢܝ ܚܒܪ̈ܢܐ ܝܢ ܐܢܝ ܚܫܚܬܐ ܝܢܐ ܚܫܚܬܐ ܕܐܬܘܪܐܝܬ. ܘܠܐ ܐܢܝ ܝܢܐ ܫܩܝܠܐ ܡܢ ܠܫܢ̈ܐ ܫܒܒ̈ܐ. ܦܫܡܬܐ ܓܘܪܬܐ. ܪܒܐ ܕܘܙܘܬܐ ܫܪܝܪܐܝܬ. ܟܠ ܡܢܕܝ ܒܐܡܪܐ ܝܠܗ ܕܘܙܘܬܐ ܪܒܐ، ܪܒܐ، ܪܒܐ ܒܚܕܝܐ ܝܘܢ. ܝܥܢܝ ܚܕ ܡܢܕܝ ܡܫܘܚܠܦ ܠܗ ܗܕܝܐ، ܝܥܢܝ ܓܘ ܕܐܗܐ ܪܡܫܐ ܕܐܕܝܘܡ ܡܫܘܚܠܦ ܠܗ ܓܘܝ، إنه ܚܙܐ ܠܗ ܚܕ ܡܢ ܚܒܪ̈ܘܬܝ ܦܠܝܛܐ ܡܢ ܡܕܪܫܬܐ ܘܙܝܠܗ ܠܬܘܬܒܘܬܐ، ܘܐܢܐ، ܐܘܦ ܐܢܐ ܒܬܪ ܕܝܗ، ܒܬܪ 10 ܫܢ̈ܐ، 15 ܫܢ̈ܐ ܒܬܪ ܕܝܗ، ܓܘ ܐܬܪܐ ܕܬܘܬܒܘܬܐ. ܐܝܢܐ ܝܠܦ ܠܢ ܐܗܐ ܡܥܒܕܢܘܬܐ، ܝܠܦ ܠܢ ܓܘ ܐܬܪܐ ܕܬܘܬܒܘܬܐ ܠܫܢܐ ܕܓܢܢ، ܣܒܒ ܠܡܘ، ܐܢ ܐܚܢܢ ܠܐ ܝܠܦܚ ܠܗ ܠܫܢܢ، ܘܠܐ ܡܠܦܚ ܠܗ ܩܐ ܝܠܢ ܘܩܐ ܐܢܫ̈ܐ ܐܚܪ̈ܢܐ، ܡܥܢܝܐ ܐܚܢܢ ܠܐ ܝܘܚ ܚܫܝܚܐ ܩܕ ܡܕܥܚ ܠܗ ܓܢܢ ܒܘܬ ܕܐܗܐ ܠܫܢܐ ܘܒܘܬ ܕܐܗܐ ܬܫܥܝܬܐ ܘܒܘܬ ܕܐܗܐ ܫܡܐ. ܕܘܙ. ܒܣܝܡܐ ܪܒܐ ܪܒܐ ܠܐܢܝ ܗܡܙܡܝܬ̈ܐ ܒܣܝܡ̈ܐ ܘܪܒܐ. ܒܣܝܡܐ ܪܒܐ ܘܬܘܕܝ ܣܘܪܘ TV ܕܗܕܟܐ ܐܢܫ̈ܐ ܡܝܬܘܝܐ ܝܠܗ، ܡܚܙܘܝܐ ܝܠܗ ܓܘ، ܩܕ ܝܠܦܚ ܟܠܢ، ܩܕ ܚܙܚ ܠܗܘܢ ܕܘܙܘܬܐ ܦܨܚ ܠܝ ܪܒܐ. ܣܪܓܘܢܬܐ ܗܘܝܬ ܒܣܝܡܬܐ ܪܒܐ. ܡܝܩܪܐ ܪܒܝ ܗܢܝ، ܗܘܝܬ ܪܒܐ ܪܒܐ ܒܣܝܡܐ ܩܡ ܡܚܒܪܬܘܟ ܐܕܝܘܡ ܕܘܙܘܬܐ، ܒܘܫ ܩܡ ܡܚܕܬ ܠܝ، ܩܡ ܝܕܥܬ ܠܗ ܗܘ ܐܢܫܐ ܕܝܗܘܐ ܕܝܠܗ ܐܪܚܝ ܐܕܝܘܡ ܠܐܟܐ. ܘܡܢ ܙܒܢܐ ܠܐ ܝܘܬ ܚܙܝܐ ܠܗ. ܪܒܐ ܝܕܥܢ ܘܪܒܐ ܡܩܕܪܢ ܐܘܢ ܘܐܒܗ̈ܐ ܕܝܗ، ܗܠܒܬ ܐܢܐ ܡܩܕܪܢ ܟܠ ܒܢܝ̈ ܡܠܬܢ، ܒܢܝ̈ ܐܘܡܬܢ ܕܠܐ ܬܦܘܬ، ܝܥܢܝ ܠܝܬ ܟܣܠܝ ܐܢܐ ܦܪܫܘܢܝܐ، ܕܠܐ ܦܘܚܡܐ. ܒܣܝܡܐ ܪܒܐ ܪܒܐ ܪܒܝ ܗܢܝ، ܘܟܠ ܫܠܡܐ ܩܐ ܟܠ ܐܢܫ̈ܐ ܕܒܝܬܐ. ܒܣܝܡܐ، ܒܚܝܠܐ ܕܐܠܗܐ ܫܡܥܚ ܡܢ ܪܒܝ ܣܡܝܪ ܡܘܫܚܬ̈ܐ ܐܚܪ̈ܢܐ ܒܙܘܕܐ. ܐܝܕܐ ܡܫܡܥ ܠܘܟܘܢ ܕܐܟܝܬܐ. ܘܚܕܟܡܐ ܦܨܚܢ ܐܢܐ ܠܐܟܐ، ܕܘܙܘܬܐ ܕܝܐ ܕܐܢ ܫܬܢ ܦܝܟܝ ܕܥܪܩ. ܢܢܝ ܠܘܟ ܐܚܘܢܝ، ܒܣܝܡܐ ܪܒܐ ܪܒܐ، ܕܘܙܘܬܐ ܪܒܐ ܦܨܚ ܠܝ ܒܫܡܥܬܐ ܕܩܠܘܟ. ܦܘܫܘܢ ܒܫܝܢܐ ܘܚܝܐ ܓܢܘܟܘܢ. ܒܫܝܢܐ ܒܬܘܬܐ ܪܡܫܘܟܘܢ ܛܒܐ. ܩܡ ܫܩܠܢ ܕܐ ܡܫܚܬܐ ܐܚܪܬܐ ܘܢܛܠܘ ܚܕ ܬܠܝܦܘܢ ܐܚܪܢܐ، ܝܠܗ ܡܢ ܡܝܩܪܐ ܐܕܡ ܡܠܟ ܡܢ ܬܝܒܪܘ. ܡܝܩܪܐ ܐܕܡ ܡܠܟ، ܫܠܡܐ ܠܘܟ، ܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܝܫܬܝ ܡܪܢ. ܐܠܘ، ܫܠܡܐ ܠܟܝ ܣܪܓܘܢܬܐ. ܪܒܐ ܫܠܡܝ ܩܬܟܝ ܘܩܐ ܐܪܚܟܝ ܣܡܝܪ ܡܝܩܪܐ. ܒܣܝܡܐ ܪܒܐ. ܪܒܐ ܒܚܕܝܐ ܡܓܕ ܪܒܝ ܣܡܝܪ، ܒܣܡܐ ܓܢܘܟ ܚܝܬ. ܪܒܐ ܒܚܕܝܐ ܒܐܗܐ ܫܥܪܐ ܕܝܬ ܒܝܗܒܐ ܒܦܨܝܚܘܬܐ، ܝܥܢܝ بالفصيح ܒܥܪܒܝ ܕܐܡܪܚ ܠܗ، ܝܥܢܝ. ܘܐܗܐ ܡܓܕ ܐܢܐ ܣܙܓܘܪܐ ܡܢܘܟ، ܩܕ ܐܝܡܢ ܕܝܗܒܚ ܚܕ ܫܥܪܐ، ܝܢ ܚܕ ܡܢܕܝ ܠܙܡ ܗܘܐ ܒܠܫܢܐ ܨܦܝܐ ܕܟܝܐ. ܘܐܗܐ ܪܒܐ ܨܦܝܝ ܝܠܗ ܡܓܕ ܝܥܢܝ. ܪܒܐ ܒܚܕܝܐ ܡܓܕ، ܪܒܐ ܚܕܐ ܠܝ ܒܐܗܐ ܫܥܪܐ ܕܝܗܒ ܠܘܟ ܘܒܣܝܡܐ ܘܣܘܕܢܐ ܘܕܟܝܐ. ܒܣܝܡܐ. ܗܡܙܡܢ̈ܐ ܕܣܘܪܬ ܨܦܝܬܐ ܝܥܢܝ. ܒܣܝܡܐ. ܘܐܗܐ ܠܙܡ ܝܠܗ. ܒܣܝܡܐ. ܘܠܐ ܒܢ ܫܩܠܢ ܥܕܢܘܟܘܢ، ܒܫܟܪܢ ܩܐ ܣܪܓܘܢܬܐ ܠܗܕܟܐ program ܕܝܠܗ ܒܥܒܕܐ ܘܩܐ ܕܝܘܟ ܗܘܝܬ ܪܒܐ ܒܣܝܡܐ ܘܦܘܫܘܢ ܒܫܝܢܐ. ܒܣܝܡܐ ܐܚܘܢܝ. ܫܝܢܐ ܛܒܬܐ ܡܝܩܪܐ ܐܕܡ، ܗܘܝܬ ܪܒܐ ܒܣܝܡܐ ܩܐ ܡܚܒܪܬܘܟ ܘܘܟܝܠܐ ܕܫܠܡܐ. ܒܣܝܡܬܐ. ܒܫܝܢܐ ܒܛܒܬܐ، ܒܫܝܢܐ. Okay، ܒܚܫܒܢ ܗܕܐ ܐܢܫ̈ܐ، ܝܥܢܝ ܕܡܘܚܒܪܐ، ܗܕܟ ܡܡܛܘܝܐ ܝܠܗ ܕܒܥܝ ܚܕ ܫܥܪܐ ܐܚܪܢܐ. ܪܒܐ ܨܦܝܝ. ܡܘܕܝ ܡܫܡܥܬ ܠܢ ܗܕܐ؟ ܝܐ، ܕܝܐ ܒܬ ܡܫܡܥܢܘܟܘܢ ܚܕܐ ܡܫܘܚܬܐ ܕܦܝܫܠܗ ܛܒܥܬܐ ܓܘ ܕܘܒܩܐ ܕ22 ܡܢܝܢܐ 2، ܫܢܬܐ ܕ2008 ܦܚܠܬܐ. Okay. ܓܘ ܡܓܠܬܐ ܕܗܪܓܐ ܐܟܕܝܡܝܐ ܐܬܘܪܝܐ. ܘܐܝܐ ܝܠܗ ܬܚܘܬ ܫܘܡܗܐ ܕܒܪܬܐ ܕܐܬܘܪ. ܘܐܗܐ ܝܠܗ ܪܡܙܐ ܕܐܝܩܪܝ ܩܐ ܢܩܒܐ ܐܬܘܪܝܬܐ. ܦܬܐ ܒܫܡܫܐ ܡܘܢܫܩܬܐ، ܘܟܘܣܐ ܨܘܨܝܬܐ ܓܕܝܠܐ. ܥܝܢܐ ܡܢ ܓܘܢܐ ܕܠܠܝܐ، ܟܘܡܝܢܐ ܘܟܚܝܠܐ ܒܡܝܠܐ. ܣܡܘܩܐ ܪܫܝܡܐ ܠܣܦܘ̈ܬܐ، ܒܛܠܘܠܐ ܕܪܡܫܐ ܬܠܝܠܐ، ܫܘܦܪܐ ܕܫܡܝܪܡ ܘܥܫܬܪ، ܓܘ ܟܝܢܐ ܘܕܡܐ ܓܒܝܠܐ. ܒܪܣܡܬܐ ܕܥܠ ܣܦܘ̈ܬܐ، ܕܡܝܬܐ ܠܣܗܪܐ ܒܕܪܝܐ، ܘܨܨܢܐ ܘܨܘܪܬܐ ܕܦܬܐ، ܨܩܝܠܐ ܒܦܨܚܐ ܟܝܢܝܐ. ܟܠ ܐܝܡܢ ܕܩܪܝܐ ܒܝܝ، ܚܒܝܒܝ ܐܬܘܪܝܐ، ܠܒܝ ܓܘ ܨܕܪܝ ܦܫܪ، ܒܕܘܡܝܐ ܕܦܘܢܕܐ ܒܠܗܝܐ. ܐܝܟ ܘܪܕܐ ܒܝܢܬ ܙܗܪ̈ܐ، ܓܘ ܓܢܬܐ ܕܚܒܘܪ ܨܩܠܬܐ، ܫܬܝܬܐ ܡܢ ܡܝ̈ܐ ܨܠܘܠܐ، ܕܡܛܪܐ ܕܢܝܣܢ ܬܠܝܠܬܐ. ܚܩܪܐ ܘܫܘܦܪܐ ܕܒܝܬ ܢܗܪܝܢ، ܕܡܢ ܥܦܪܐ ܕܐܬܘܪ ܓܒܝܠܬܐ، ܒܪܝܬܐ ܝܠܗ ܡܢ ܐܒܗ̈ܐ، ܝܐ ܒܝܕ ܐܠܗܐ ܚܫܝܠܬܐ. ܝܡܐ ܕܚܟܡܬܐ ܘܗܘܢܐ، ܟܐ ܗܡܙܡܐ ܟܡܐ ܠܫܢ̈ܐ. ܪܢܝܐ ܫܩܠܬܐ ܡܢ ܟܬܒ̈ܐ ܕܐܒܗ̈ܬܐ ܡܠܦܢ̈ܐ. ܫܦܝܪܐ ܝܢܐ ܕܘܒܪܐ، ܒܪܬ ܐܟܪ̈ܐ ܘܓܢܢ̈ܐ. ܘܩܢܝܬܐ ܡܢ ܒܬܝ ܕܪܫܐ، ܡܪܕܘܬܐ ܥܡ ܝܘܠܦܢ̈ܐ. ܡܢ ܠܒܐ ܕܐܬܘܪ ܒܪܝܬܐ، ܘܡܢ ܥܠܥܠ ܕܦܢܐ ܕܠܒܝ. ܚܘܐ ܫܘܬܦܬܐ ܕܪܘܚܝ، ܘܥܫܬܪ ܐܠܗܬܐ ܕܚܘܒܝ. ܡܢ ܩܕܡ ܟܡܐ ܐܠܦ̈ܐ ܫܢ̈ܐ، ܛܫܝܬܐ ܝܗܘܐ ܒܥܘܡܩܐ ܕܥܘܒܝ، ܟܕ ܥܝܢܝ ܢܦܠ ܠܗܘܢ ܠܥܝܢܐ، ܐܝܟ ܕܒܪܩܐ ܩܬܠܗ ܐܒܝ. ܒܚܠܡܐ ܕܠܝܠܐ ܚܙܝܐ ܠܝ، ܒܕܘܡܝܐ ܕܝܘܢܐ ܡܟܝܟܬܐ. ܦܪܚܐ ܓܘ ܪܩܝܥܐ ܕܚܘܒܝ، ܚܕܝܬܐ ܝܗܘܐ ܘܠܐ ܝܗܘܐ ܟܟܝܚܬܐ. ܐܝܙܓܕܐ ܕܚܘܒܐ ܡܕܥܝ، ܩܐ ܚܒܘܪܝܬܝ ܒܪܝܟܬܐ، ܕܠܒܝ ܡܢ ܥܘܒܝ ܓܢܘܠܐ، ܘܪܓܫܝ ܘܝܣܪܝ ܠܐ ܟܪܝܟܬܐ. ܒܣܝܡܐ ܪܒܐ. ܠܐ ܕܩܪܐ. ܐܝܐ ܒܪܬܐ ܐܬܘܪܝܬܐ ܪܒܐ ܫܦܝܪܬܐ ܡܒܝܢܐ ܝܠܗ. ܪܒܐ. ܪܒܝ ܣܡܝܪ، ܐܝܬܠܢ ܚܕ ܬܠܝܦܘܢ ܡܢ ܐܠܡܢܝܐ. ܝܠܗ ܡܝܩܪܐ ܒܢܝܡܝܢ ܓܝܘܪܓܝܣ. ܒܫܝܢܐ. ܡܝܩܪܐ ܒܢܝܡܝܢ، ܫܠܡܐ ܥܠܘܟ ܘܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܫܝ ܡܪܢ. ܫܠܡܐ ܥܠܘܟ، ܒܫܝܢܐ. ܪܒܐ ܒܫܝܢܐ، ܕܐܟܝ ܝܘܬܢ؟ ܫܟܝܪܐ ܫܡܐ ܕܪܒܐ ܒܕܪܝܐ ܫܠܡܐ ܠܐܪܚܟ ܪܒܝ ܣܡܝܪ. ܒܣܝܡܐ. ܒܣܝܡܐ. ܘܒܛܠܒܢ ܡܢ ܕܝܗ ܚܕ ܫܥܪܐ ܒܘܬ ܝܡܐ ܐܢ ܠܐ ܗܘܝܐ ܙܚܡܬ. ܒܘܬ ܝܡܐ. ܕܘܙܘܬܐ ܠܝܬ ܠܝ ܡܫܘܚܬܐ ܟܬܝܒܬܐ ܒܘܬ ܝܡܐ. ܐܗܐ. ܗܐ ܒܠܐ. ܪܫ ܚܕ ܡܢܕܝ ܐܚܪܢܐ. ܐܢ ܡܨܬ ܠܐ ܗܘܝܐ ܙܚܡܬ ܠܝܦܬ ܡܢܕܝ ܫܥܪܐ ܗܠܐ ܕܪܒܝ ܐܕܘܪ ܡܘܣܐ. ܠܐ، ܒܕܘܙܘܬܐ ܠܝܬ ܠܝ، ܠܝܬ ܡܢܝ. ܒܣܝܡܐ ܪܒܐ ܚܘܒܝ، ܚܪܝ ܩܐܠܘܟܘܢ. ܒܣܝܡܐ ܪܒܐ ܚܘܢܝ. ܩܐ ܪܒܝ ܐܕܘܪ ܡܘܣܐ ܓܘ ܣܘܪܝܐ ܘܩܐ ܐܢܫ̈ܐ ܟܠܝܗܝ. ܫܒܩܢܘܟܘܢ ܒܫܝܢܐ. ܒܣܝܡܐ ܪܒܐ، ܘܪܒܐ ܒܦܫܡܐ ܝܘܢ ܕܠܐ ܡܨܐ ܠܝ ܕܝܗܒܢ ܡܛܠܒ ܠܘܟ. ܒܣܝܡܐ ܗܘܬ ܪܒܐ ܘܫܥܪܘܟ ܟܠܗ ܒܣܝܡܐ ܝܢܐ ܘܫܟܪܚ ܠܘܟ. ܒܣܝܡܐ ܪܒܐ ܡܝܩܪܐ ܒܢܝܡܝܢ ܓܝܘܪܓܝܣ، ܘܟܝܠܐ ܕܫܠܡܐ ܩܐ ܟܠܗ ܐܢܫ̈ܐ ܕܐܠܡܢܝܐ. ܒܣܝܡܬܐ ܪܒܐ. ܒܫܝܢܐ ܒܛܒܬܐ ܐܠܗܐ ܡܢܘܟ. ܒܫܝܢܐ. Okay، ܠܐܟܐ ܐܡܝܪܘܟ ܡܘܩܪܒ ܠܘܟ ܬܘܪܓܡܐ ܕܫܥܪ̈ܐ ܓܘ ܣܘܪܝܐ ܐܡܝܪܘܟ، ܒܚܫܒܢ ܠܐܟܐ ܓܘ ܣܘܝܕ ܠܐ ܝܢ ܚܘܬܐ. ܝܐ، ܡܘܩܪܒ ܠܝ ܚܕ ܡܡܠܠܐ ܒܘܬ ܡܫܘܚܬܐ ܐܬܘܪܝܬܐ. ܡܘܩܪܒܐ ܠܝ ܓܘ ܣܘܪܝܐ ܡܢ ܩܕܡ 10 ܝܪ̈ܚܐ. ܘܗܪ ܡܘܩܪܒܐ ܠܝ ܓܘ ܣܬܘܟܗܘܠܡ ܓܘ ܫܘܬܦܘܬܐ ܕܐܫܘܪ ܡܢ ܩܕܡ ܬܠܬ ܫܒ̈ܬܐ. ܐܘܟܝ. ܘܡܘܕܝ ܝܠܗ ܐܢܐ ܩܢܘܢ̈ܐ؟ ܡܢ ܣܒܒ ܐܢܐ ܩܪܝܬܐ ܝܘܢ ܒܕܐܗܐ ܕܘܟܬܐ، ܗܠ ܡܩܕܡ ܚܕ ܙܒܢܐ ܐܝܬ ܗܘܐ ܩܢܘܢ̈ܐ ܕܟܬܒܬܐ ܕܫܥܪܐ، ܚܪܬܐ ܦܝܫ ܠܗ ܫܪܝܬܐ. ܗܡܫܐ ܟܬܒܬܐ ܐܝܬ ܠܗ ܩܢܘܢ̈ܐ، ܐܢ ܗܘܝܐ ܒܘܬ ܡܫܘܚܬܐ، ܐܢ ܬܘܪܨ ܡܡܠܠܐ، ܝܢ ܩܢܘܢ̈ܐ ܐܚܪ̈ܢܐ ܦܪ̈ܝܫܐ. ܘܐܦ ܡܫܘܚܬܐ ܗܡܫܐ ܗܘܝܐ ܠܗ ܩܢܘܢ̈ܐ. ܣܒܒ ܐܝܡܢ ܕܝܘܬ ܒܟܬܒܐ ܚܕܐ ܡܫܘܚܬܐ، ܩܡܘܕܝ ܝܠܗ ܫܡܐ ܕܝܗ ܡܫܘܚܬܐ؟ ܦܝܫܐ ܝܠܗ ܟܬܝܒܬܐ ܒܘܬ ܟܝܠܐ. ܟܝܠܐ ܘܡܬܩܠܐ. ܐܢ ܟܝܠܐ ܠܐ ܠܚܡܝ، ܒܬ ܡܒܝܢܐ ܡܫܘܚܬܐ ܫܢܝܙܬܐ. ܝܢ ܡܬܩܠܐ ܠܐ ܠܚܡܝ ܒܬ ܡܛܝܐ ܠܢܬܐ ܕܫܡܘܥܐ ܦܪܝܫܬܐ، ܠܐ ܡܒܝܢܐ ܬܪܝܨܬܐ. ܐܘܟܝ. ܡܘܕܝ ܝܠܗ ܐܢܐ ܩܢܘܢ̈ܐ؟ ܐܡܝܪܘܟ ܐܝܒܗ ܟܝܠܐ، ܡܘܕܝ ܝܠܗ ܐܢܐ ܟܝܠܐ؟ ܐܢܐ ܟܠ ܡܫܘܚܬܐ ܒܢܝܬܐ ܝܠܗ ܠܚܕ ܡܢܝܢܐ ܕܒܬ̈ܐ، ܝܢ ܚܒܩ̈ܐ. ܘܟܠ ܚܒܩܐ ܒܢܝܐ ܝܠܗ ܠܚܕ ܝܢ ܚܕ ܡܢܝܢܐ ܕܩܘܦܣ̈ܐ. ܘܟܠ ܩܘܦܣܐ ܒܢܝܐ ܝܠܗ ܠܚܕ ܡܢܝܢܐ ܕܗܓܝܢ̈ܐ. ܐܘܟܝ، ܐܢܐ ܚܒܪ̈ܢܐ ܕܐܡܝܪܝ ܠܘܟ ܟܠܗ ܠܐ ܩܡ ܦܗܡܢ ܦܚܠܬܐ. ܝܥܢܝ ܡܨܬ ܒܚܦܨ ܠܗ ܗܕܟܐ ܒܘܫ ܦܫܝܛܐ ܡܕܥܝܬ ܩܬܢ، ܣܒܒ ܐܢܐ ܚܒܪ̈ܢܐ ܕܐܡܝܪܘܟ. ܕܘܙܘܬܐ ܠܐ. ܠܐ ܡܨܬ؟ ܠܐ ܝܕܥܢ ܐܢ ܕܝܬ ܚܒܪ̈ܢܐ ܐܚܪ̈ܢܐ ܩܐ ܕܐܢܝ. ܝܢ ܡܦܗܡܬ ܠܗ، مثلا، ܡܢ ܕܐܘܐ ܫܥܪܐ ܕܗܝܕܐ ܩܪܐ ܠܘܟ. ܗܐ. ܡܚܟܝܬ ܠܗ، مثلا، ܐܢܐ ܚܒܪ̈ܢܐ ܕܐܡܝܪܝ ܠܘܟ ܪܫܒܝ. ܡܬܘܟ ܠܐ ܝܢܐ ܐܝܬܠܢ ܚܕ ܬܠܝܦܘܢ ܩܕܡ ܥܕܢܐ. ܡܝܩܪܐ ܓܘܙܦ ܕܫܘ ܡܢ ܣܘܝܕ، ܫܠܡܐ ܥܠܘܟ ܘܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܫܝ ܡܪܢ. ܫܠܡܐ ܪܒܐ ܚܒܪܬܐ ܣܘܪܓܘܢܬܐ، ܘܪܒܐ، ܪܒܐ ܒܫܝܢܐ، ܕܐܟܝ ܝܘܬ؟ ܒܣܝܡܬܐ، ܫܠܡܝ ܘܐܝܩܪܝ ܩܐܠܟ ܘܩܐ ܐܪܚܟ ܣܡܝܪ ܕܝܠܗ ܐܬܝܐ ܡܢ ܐܬܪܐ ܕܣܘܪܝܐ، ܡܢ ܐܬܪܐ ܕܐܒܗ̈ܬܢ. ܒܣܝܡܐ. ܘܕܘܙܘܬܐ، ܫܥܪ̈ܐ ܪܒܐ ܚܡܠܢ ܒܝܗ ܐܢܐ. ܘܫܥܪܘܟ أول مرة ܒܫܡܥܝܘ، ܗܝܓܗ ܩܕܡܝܬܐ ܒܫܡܥܝܘ، ܘܪܒܐ ܚܡܠ ܠܝ ܒܘ. ܒܣܝܡܐ. ܒܥܝܢ ܡܢܘܟ، ܐܘܐ ܫܥܪܐ ܕܝܬ ܐܡܪܐ ܒܘܬ ܐܘܡܬܢ ܐܬܘܪ، ܡܫܡܥܬ ܩܐܠܝ. ܗܝܕܐ ܩܪܐ ܠܢ. ܕܘܙܘܬܐ ܠܐ ܫܡܥ ܣܒܒ ܗܕܝܐ ܦܬܝܚܐ ܠܝ ܣܘܪܝ TV. ܒܪܬܐ ܕܐܬܘܪ ܗܝܕܐ ܡܩܕܡ ܚܕ 5 دقيقة ܠܝ ܒܩܪܝܐ ܠܢ. ܠܐ ܝܠܗ ܚܕ ܡܢܕܝ ܒܠܝܠܐ ܘܩܘܕܡܐ ܡܨܬ ܓܘ تكرار ܡܢܕܪܫ ܡܦܪܓܬ ܠܗ. على كل، ܫܠܡܝ ܘܐܝܩܪܝ ܩܐ ܟܠ ܒܢܝ̈ ܐܘܡܬܢ ܐܬܘܪ̈ܝܐ. ܒܣܝܡܐ. ܓܘ ܟܠ ܕܘܟܬܐ ܕܝܢܐ ܗܘܝܐ. ܘܝܗܒܢ ܫܠܡܝ ܩܐ ܐܒܗ̈ܬܝ ܓܘ ܐܬܪܐ ܕܣܘܪܝܐ، ܓܘ ܡܬܐ ܕܢܘܟܝܝܐ. ܪܒܐ ܒܫܝܢܐ. ܘܫܠܡܝ ܩܐ ܟܠ ܚܒܪ̈ܘܬܝ ܓܘ ܗܠܡܘܢ، ܣܒܒ ܐܝܬ ܪܒܐ ܚܒܪ̈ܘܬܐ ܓܘ ܗܠܡܘܢ. ܒܣܝܡܐ ܪܒܐ. ܘܐܝܬ ܐܝܩܪܐ ܒܝܗ، ܘܐܝܬ ܐܝܩܪܐ ܒܘܬ ܐܚܘܢܢ ܣܡܝܪ، ܘܐܢܐ ܐܢܫ̈ܐ ܚܝܠܢ̈ܐ ܕܝܢܐ ܦܠܝܛܐ ܡܢ ܗܠܡܘܢ، ܘܡܨܘܬܝ ܠܫܢܐ ܨܦܝܝ ܕܐܬܘܪ̈ܝܐ. ܒܣܝܡܐ ܪܒܐ. ܫܠܡܝ ܘܐܝܩܪܝ ܩܐܠܘܟ، ܘܐܠܗܐ ܡܢܬܐ ܡܢܘܟ، ܘܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܠܩܕܡܐ. ܒܣܝܡܐ، ܐܠܗܐ ܡܙܝܕ ܐܝܩܪܘܟ، ܘܒܣܝܡܐ ܪܒܐ ܠܐܢܝ ܚܒܪ̈ܢܐ ܒܣܝܡ̈ܐ. ܒܥܝܢ ܒܩܪܢܘܟ ܚܕ ܡܢܕܝ، ܐܝܬܘܟ ܟܬܒܐ ܒܘܬ ܫܥܪ̈ܐ ܒܣ ܒܠܫܢܐ ܥܪܒܝܐ؟ ܐܘܟܝ، ܠܐ ܒܠܐ، ܠܐ ܒܠܐ، ܣܒܒ ܐܢܐ ܠܐ ܝܕܥܢ ܩܪܢ عربي. ܝܕܥܢ ܚܕܟܐ، ܠܐ ܦܪܡܢ ܪܒܐ عربي، ܣܒܒ ܦܠܝܛܘܢ ܙܥܘܪܐ ܡܢ ܣܘܪܝܐ. ܥܠ ܟܠ ܗܘܝܬ ܪܒܐ ܒܣܝܡܐ، ܘܚܩܪܝ ܘܐܝܩܪܝ ܩܐܠܘܟܘܢ. ܒܣܝܡܐ. ܘܩܐ ܣܘܪܝܐ TV، ܘܩܐ ܥܙܝܙܬܐ ܣܪܓܘܢܬܐ، ܘܩܐ ܟܠ ܦܠܚ̈ܐ ܕܣܘܪܝܐ TV. ܒܣܝܡܐ ܪܒܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܡܓܘܝܢܝ ܘܒܫܝܢܐ ܒܛܒܬܐ. ܒܣܝܡܬܐ ܪܒܐ. ܒܫܝܢܐ. ܐܘܟܝ، ܠܐܟܐ، ܝܥܢܝ، ܐܘ ܡܢܕܝ ܕܠܐ ܝܕܥܢ ܠܐ ܦܗܡ ܠܘܟ ܠܐ ܒܘܩܪܝ. ܦܪܡ ܠܝ ܒܘܩܪܐ. ܫܩܠܬ ܠܗ ܒܝܬܐ ܩܕܡܝܐ ܘܡܦܫܩܬ ܠܝ، ܝܥܢܝ، ܐܘܐ ܟܝܠܐ ܕܐܟܝ ܝܠܗ. ܗܐ. ܕܝܐ ܐܡܪܐ ܝܠܗ، ܗܐ، ܒܪܬܐ ܕܐܬܘܪ ܐܡܪܐ: ܦܬܐ ܒܫܡܫܐ ܡܘܢܫܩܬܐ. ܐܗܐ ܝܠܗ ܚܕ ܩܘܦܣܐ. ܐܡܪܐ ܦܬܐ ܝܠܗ ܡܢ ܬܪܝ ܗܓܝܢ̈ܐ. ܐܘܟܝ. ܒܫܡܫܐ ܬܪܝ ܗܓܝܢ̈ܐ، ܡܘܢܫܩܬܐ ܬܠܬܐ ܗܓܝܢ̈ܐ. ܐܝ، ܟܝܠܐ ܕܐܗܐ ܩܘܦܣܐ ܦܝܫܐ ܝܠܗ ܒܢܝܐ ܠܫܒܥܐ ܗܓܝܢ̈ܐ. ܬܪܝ ܗܓܝܢ̈ܐ، ܩܠܐ ܗܓܝܢ̈ܐ. ܦܬܐ ܒܫܡܫܐ ܡܘܢܫܩܬܐ. ܘܒܥܕܐ ܝܕܥܬ ܘܟܘܣܐ ܨܘܨܝܬܐ ܓܕܝܠܐ. ܐܦ ܐܝܐ ܦܝܫܐ ܝܠܗ ܫܒܥܐ ܗܓܝܢ̈ܐ. ܐܘܟܝ. ܗܐ، ܐܝܓܗ ܐܢ ܬܒ ܠܗ ܚܕ ܩܘܦܣܐ ܒܫܒܥܐ ܗܓܝܢ̈ܐ ܘܚܕ ܒܬܡܢܝܐ ܗܓܝܢ̈ܐ، ܒܚܪܘ ܟܝܠܐ ܐܢ ܩܘܦܣ̈ܐ ܐܚܪ̈ܢܐ ܕܓܘ ܕܐܗܐ ܒܝܬܐ ܝܢ ܓܘ ܡܫܘܚܬܐ ܕܗܘܝ ܦܪ̈ܝܫܐ. ܐܝܬ ܡܫܘܚܝ̈ܬܐ. مثلا ܡܫܘܪܝܐ ܠܘܟ ܒܝܕ ܫܒܥܐ ܗܓܝܢ̈ܐ، ܫܥܪܐ ܟܠܗ ܦܐܫ. ܠܐ، ܐܝܬ، ܒܣ ܒܝܬܐ. ܐܝܬ، ܠܐ، ܡܫܘܚܬܐ ܟܠܗ. ܒܣ ܐܝܬ ܗܓܝܢ̈ܐ ܡܫܚܠܦ̈ܐ، ܐܝܢܐ ܓܪܓ ܗܘܝ ܒܢܝܐ ܠܚܕ ܣܝܣܬܡܐ. ܠܐ ܡܫܚܠܦܝ ܪܒܐ. ܩܐ ܛܘܦܣܐ، ܡܨܐ ܩܘܦܣܐ ܩܕܡܝܐ ܕܗܘܝ ܒܢܝܐ ܠܐܪܒܥܐ ܗܓܝܢ̈ܐ، ܕܒܬܪ ܡܢܗ ܠܚܡܫܐ، ܡܢܕܪܫ ܗܘ ܐܚܪܢܐ ܒܬ ܐܬܐ ܒܐܪܒܥܐ، ܚܡܫܐ، ܐܪܒܥܐ. ܗܐ. ܐܝܬ ܬܫܥܐ ܐܕܫ̈ܐ ܝܢ ܬܫܥܐ ܦܨܠ̈ܐ ܕܡܫܘܚܝ̈ܬܐ ܕܦܝܫܝ ܟܬܝܒ̈ܐ، ܦܨܠ̈ܐ ܕܦܝܫܐ ܡܫܘܚܬܐ ܒܢܝܬܐ ܐܠܗ. ܘܐܗܐ ܒܟܬܒܐ ܝܠܗ ܡܢܚܐ ܝܘܐܒ ܕܘܝܕ ܒܝܬ ܒܢܝܡܝܢ ܒܪܒܐ ܡܗܝܪܘܬܐ، ܒܦܪܣܐ ܝܠܗ ܐܗܐ، ܟܬܝܒܐ ܝܠܗ ܬܪܝ ܡܐܡܪ̈ܐ ܒܘܬ ܡܫܘܚܬܐ ܐܬܘܪܝܬܐ ܘܩܢܘܢܐ ܕܡܫܘܚܬܐ ܐܬܘܪܝܬܐ، ܘܦܪܝܣܐ ܝܠܗ ܓܘ ܚܕ ܟܬܒܐ ܒܫܡܐ ܕܡܐܡܪ̈ܐ ܘܡܘܫܚ̈ܬܐ ܕܝܘܐܒ ܕܘܝܕ ܒܝܬ ܒܢܝܡܝܢ. ܐܘܟܝ، ܪܒܐ ܛܒܬܐ، ܡܘܕܥܢܘܬܐ ܪܒܐ ܛܒܬܐ ܝܠܗ. ܐܝܬܠܢ ܐܘ ܚܕ ܬܠܦܘܢ ܪܒܐ ܛܒܐ ܝܠܗ ܡܢ ܠܒܐ ܕܒܝܬ ܢܗܪܝܢ، ܡܢ ܥܝܪܩ، ܡܢ ܐܪܒܝܠ. ܐܪܒܥܐ ܐܠܘ ܡܚܒܘܪܐ ܝܠܗ، ܡܝܩܪܐ، ܦܓܠܬܐ ܐܢ ܐܡܪܢ ܚܠܛܐ، ܕܩܝܢܘܣ ܫܡܣܕܝܢ. ܡܝܩܪܐ ܕܩܝܢܘܣ، ܫܠܡܐ ܠܘܟ ܘܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܫܬܐ ܡܪܢ. ܐܠܘ. ܚܫܒܢ ܒܠܟܐ ܚܠܛܐ ܐܡܝܪܝ ܫܡܐ. ܡܝܩܪܐ ܕܩܝܢܘܣ. ܫܡܠܗ ܬܠܝܦܘܢ، ܠܐ ܝܠܗ ܚܕ ܡܢܕܝ. ܐܝܬܠܢ ܣܘܪܐ ܕܚܕ ܓܗܐ ܐܚܪܬܐ ܡܚܒܪܘܬܢ ܠܢ ܡܢ ܐܪܒܝܠ. ܐܘܟܝ، ܩܢܘܢܐ ܕܫܥܪ̈ܐ ܗܕܟܐ ܝܗܘܐ. ܗܠ ܐܕܝܘܡ ܟܡܐ ܫܥܪ̈ܐ ܟܬܝܒܐ ܝܘܬ؟ ܕܘܙܘܬܐ ܒܠܫܢܢ ܐܬܘܪܝܐ ܟܬܝܒܢ ܚܕ ܡܢܝܢܐ ܕܡܫܘܚܝ̈ܬܐ، ܒܣ ܐܪܒܥܐ ܡܢܝܗܝ ܦܝܫܐ ܝܢܐ ܦܪܝܣܐ. ܐܪܒܥܐ ܡܢܝܗܝ ܝܘܢ ܦܪܝܣܐ. ܒܣ ܝܥܢܝ 20، 100؟ ܠܐ، ܠܐ، ܠܐ ܦܠܛܝ ܚܕ 10، ܠܐ ܦܠܛܝ. ܐܗܐ، ܐܘܟܝ. ܠܫܢܐ ܣܘܝܕܝܐ؟ ܟܬܝܒܢ ܚܕ ܐܫܬܐ ܫܒܥܐ. ܘܐܢܓܠܝܙܢܝܐ؟ ܚܕ ܐܫܬܐ ܫܒܥܐ. ܥܪܒܝ ܠܝܬ؟ ܠܐ، ܠܐ ܝܕܥܢ ܟܬܒܢ ܒܥܪܒܝ. ܐܘܟܝ، ܐܘܟܝ. ܚܕ ܡܢܕܝ، ܚܕ ܓܪܫ ܠܗ ܙܘܗܪܝ ܕܠܐ ܝܕܥܬ ܥܪܒܝ. ܐܢܐ ܚܫܒܢ ܐܚܟܝ ܓܢܝ، ܗܠܒܬ ܐܢܐ ܡܢ ܓܒܐ ܕܬܘܪܟܝܐ ܠܐ ܝܕܥܢ ܥܪܒܝ، ܒܣ ܗܬܐ ܐܢܫ̈ܐ ܠܐ ܝܕܥܢ، ܐܝ ܦܪܡܢ ܥܪܒܝ. ܒܣ ܝܥܢܝ ܟܬܒܬܐ ܘܩܪܝܬܐ. ܩܪܢ ܥܪܒܝ، ܒܣ ܠܐ ܡܨܢ ܟܬܒܢ ܣܒܒ ܦܠܝܛܢ ܡܢ ܣܘܪܝܐ، ܡܢ ܙܥܘܪܘܬܝ ܩܪܝܢ 9 ܫܢ̈ܐ ܓܘ ܣܘܪܝܐ. ܒܣ ܠܐ ܝܘܢ ܢܦܝܠܐ ܒܬܪܗ. ܠܐ ܝܘܢ ܡܘܦܠܚܐ ܥܪܒܝ ܡܢ ܒܬܪ ܕܝܘܢ ܐܬܝܐ ܐܢܝ 31 ܫܢ̈ܐ ܗܘܠܝ ܠܐܟܐ، ܠܐ ܝܘܢ ܡܘܦܠܚܐ ܥܪܒܝ. ܠܐ ܒܗܡܙܡܬܐ ܘܠܐ ܒܩܪܝܢܐ. ܐܘܟܝ، ܕܥܪ ܬܠܝܦܘܢ ܕܡܝܩܪܐ ܕܩܝܢܘܣ ܫܡܣܕܝܢ ܡܢ ܐܪܒܝܠ. ܐܪܒܥܐ ܐܠܘ، ܫܠܡܐ ܠܘܟ ܘܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܫܬܐ ܡܪܢ. ܡܝܩܪܐ ܕܩܝܢܘܣ. ܡܢܕܪܫ ܠܐ ܗܘܐ ܠܗ، ܠܐ ܝܠܗ ܕܒܩܐ، ܚܕ ܚܛܘܛܐ ܕܬܠܝܦܘܢ ܒܝܠ ܬܡܐ ܘܚܕ ܡܒܝܘܢܐ. ܠܐ ܝܠܗ ܚܕ ܡܢܕܝ. ܐܘܟܝ، ܐܢܐ ܐܢ ܐܡܪܢ ܠܘܟ ܓܒܪܢ ܚܠܝܠ ܓܒܪܢ، ܡܐ ܗܝ ܐܡܪܬ ܠܝ؟ ܕܐܡܪܢ ܚܕ ܟܬܒܐ ܪܒܐ ܪܫܝܐ، ܘܐܗܐ ܟܬܒܐ ܪܒܐ ܦܝܫܐ ܡܝܘܩܪܐ ܠܘܬ ܒܒܝ، ܡܢܚܐ ܒܒܝ، ܪܒܐ ܡܚܒ ܗܘܐ ܠܗ ܘܪܒܐ ܩܪܐ ܗܘܐ ܠܗ ܗܡܫܐ، ܘܪܒܐ ܓܘ ܗܡܙܡܢ̈ܐ ܡܝܬܐ ܗܘܐ ܡܬܠ̈ܐ ܡܢ ܟܬܒܝ̈ܬܐ ܕܓܒܪܢ. ܐܘܟܝ. ܘܫܡܥ ܠܝ ܕܐܢܬ ܦܠܚ ܠܘܟ ܪܫ ܚܕ ܡܢ ܟܬܒ̈ܐ ܕܓܒܪܢ ܚܠܝܠ ܓܒܪܢ، ܫܡܗ ܙܒܢܐ ܘܐܘܡܬܐ. ܗܐ، ܡܬܘܪܓܡ ܠܝ ܚܕ ܡܐܡܪܐ ܟܪܝܐ ܡܢ ܟܬܝܒ̈ܬܐ ܕܓܒܪܢ، ܐܗܐ ܕܝܠܗ ܫܡܗ ܙܒܢܐ ܘܐܘܡܬܐ، الدهر والأمة ܒܥܪܒܝ. ܐܘܟܝ. ܡܓܕ ܐܡܝܪܝ ܠܐ ܝܘܢ ܚܝܠܢܐ ܪܒܐ ܒܥܪܒܝ، ܐܝ ܩܪܢ ܦܪܡܝܢ، ܐܝܢܐ ܟܠ ܚܒܪ̈ܢܐ ܕܓܒܪܢ ܠܐ ܦܪܡܝܢ، ܒܘܬ ܗܕܟ ܡܘܦܠܚ ܠܝ، ܚܪܝ ܠܬܘܪܓܡܐ ܐܢܓܠܝܣܝܐ. ܗܐ، ܡܨܥܝܘܬܐ ܕܬܘܪܓܡܐ ܐܢܓܠܝܣܝܐ ܡܨܐ ܠܝ ܡܬܪܓܡܢ ܠܐܗܐ ܡܐܡܪܐ، ܘܦܪܣ ܠܝ ܓܘ ܣܩܘܪܝܐ ܐܠܟܬܪܘܢܝܐ ܕkhabur.com. ܐܘܟܝ. ܘܥܡ ܚܕܐ ܡܢܗܪܬܐ ܟܪܝܬܐ، ܣܒܒ ܐܝܡܢ ܕܝܠܗ ܒܐܡܪܐ ܙܒܢܐ ܘܐܘܡܬܐ، ܡܚܙܘܝܐ ܝܠܗ ܩܕ ܚܕܐ ܒܪܬܐ ܟܠܝܬܐ ܝܠܗ ܚܕܐ ܪܥܝܬܐ ܕܥܪ̈ܒܐ، ܟܠܝܬܐ ܝܠܗ ܟܣ ܚܕ ܩܛܐ ܕܥܪ̈ܒܐ ܡܚܝܠܐ، ܙܒܘܢ، ܘܡܢ ܫܠܬܢܐ ܦܝܫܐ ܝܠܗ ܚܫܢܬܐ، ܘܚܕ ܣܒܐ ܡܢ ܫܠܬܢܐ ܐܬܝܐ ܝܠܗ ܟܣܠܗ، ܘܒܐܡܪܐ ܝܠܗ ܫܠܡܐ ܥܠ ܣܘܪܝܐ. ܒܩܪܝܐ ܝܠܗ ܫܡܐ ܕܒܪܬܐ ܣܘܪܝܐ. ܐܘܟܝ. ܘܐܝܐ ܒܐܡܪܐ ܝܠܗ ܡܘܕܝ ܒܥܝܬ ܡܢܝ ܝܐ ܙܒܢܐ، ܐܬܐ ܠܘܟ ܕܫܩܠܬ ܡܢܕܝ ܕܝܠܗ ܦܝܫܢܐ، ܝܥܢܝ ܗܕܟܐ ܡܢ، ܘܡܢ ܒܬܪ ܕܗܝܓܗ ܒܐܡܪܐ ܝܠܗ ܠܐ، ܐܢܐ ܠܐ ܫܩܠ ܠܝ ܡܢܟܝ ܝܐ ܣܘܪܝܐ، ܐܠܐ ܡܕܘܠ ܠܝ ܩܬܟܝ. ܘܐܦ ܚܬܘ̈ܬܟܝ ܐܡܘ̈ܬܐ ܐܝܟ ܡܨܪܝܢ ܘܝܘܢܢ ܘܦܪܣ، ܐܝܬܢܐ ܙܕܩ̈ܐ ܕܠܒܫܝ ܐܘ ܐܨܠܐ ܕܠܒܫ ܠܟܝ. ܗܝܓܗ ܣܒܒ ܗܝܡܢܘܬܐ ܕܒܒܝ ܝܗܘܐ ܐܝܡܢ ܓܒܪܢ ܒܟܬܒܐ ܝܠܗ ܣܘܪܝܐ، ܢܝܫܐ ܕܝܗ ܝܠܗ ܐܣܘܪܝܐ، ܝܢ ܐܬܘܪ. ܣܒܒ ܫܒܒܝܬ̈ܐ، ܕܐܡܪܐ ܝܠܗ ܫܒܒܝܬ̈ܟܝ ܡܨܪܝܢ ܘܦܪܣ ܘܝܘܢܢ، ܘܐܢܝ ܝܗܘܘ ܫܒܒܝܬ̈ܐ ܕܐܬܘܪ. ܟܠ ܪܡܙܐ، ܟܠ ܟܬܒܝܬ̈ܐ ܕܓܒܪܢ ܓܘ ܕܐܗܐ ܡܡܪܐ ܡܒܝܘܢܐ ܝܠܗ ܩܕ ܗܘ ܒܪܡܙܐ ܝܠܗ ܠܐܬܘܪ ܒܫܡܐ ܕܣܘܪܝܐ. ܘܡܢܗܪܬܐ ܕܟܬܒ ܠܝ ܐܝܐ ܝܠܗ ܒܘܬ ܡܙܒܛܝܬ̈ܐ ܕܡܒܝܘܢܐ ܝܢܐ ܕܗܘ ܒܪܡܙܐ ܝܠܗ ܠܐܬܘܪ ܘܠܐ ܕܣܘܪܝܐ ܕܝܘܡܢܐ. ܐܘܟܝ، ܐܝܢܐ ܩܡܘ ܓܘ ܕܦܐ ܕinternet ܦܪܣ ܠܘܟ ܐܘܐ ܬܘܪܓܡܐ؟ ܠܐ ܝܕܥܢ ܐܝܟܐ ܦܪܣܢ. ܝܥܢܝ ܠܐ ܝܘܬ ܡܬܘܚܡܢܐ ܗܠܒܬ ܐܘܦ ܚܕ ܡܢ ܡܝܩܪ̈ܐ ܕܡܘܚܒܪ̈ܐ ܐܡܪܐ ܩܡܘ ܠܝܬ ܠܘܟ ܚܕ ܟܬܒܐ ܕܫܥܪ̈ܐ، ܝܥܢܝ ܠܐ ܫܪܛ ܗܘܝܐ ܒܥܪܒܝ، ܝܥܢܝ ܗܘܝܐ ܒܣܘܪܬ ܝܢ ܐܢܓܠܝܙܝ ܝܢ ܣܘܝܕܝ. ܗܐ، ܐܢ ܟܬܒܐ ܣܢܝܩܐ ܝܠܗ ܕܗܘܝܐ ܟܬܒܬܐ ܪܒܬܐ. ܘܐܢܐ ܠܝܬ ܠܝ ܟܬܒܬܐ ܪܒܬܐ، ܗܝܓܗ ܚܕ ܓܗܐ ܦܪܣܢ ܓܘ ܡܓܠܝܬ̈ܐ، ܦܪܣܚ ܓܘ internet. ܐܕܝܘܡ ܝܘܡܐ ܪܒܐ ܡܢ ܒܢܝ̈ ܐܘܡܬܢ ܡܦܠܘܚܐ ܝܢܐ internet ܒܘܫ ܪܒܐ ܡܢ ܟܬܒ̈ܐ. ܪܒܐ ܓܗ̈ܐ ܟܬܒ̈ܐ ܘܡܓܠܝܬ̈ܐ ܠܐ ܝܢܐ ܡܛܝܐ ܠܐܝܕܐ ܕܐܢܫ̈ܐ، ܣܗܡܐ ܙܘܕܐ ܓܘ ܡܕܢܚܐ ܡܨܥܝܐ. ܘܐܦ ܠܐܟܐ ܪܒܐ ܡܢܝܗܝ ܠܝܬܢ ܚܘܒܐ ܕܙܒܢܝ ܚܕ ܟܬܒܐ ܝܢ ܡܓܠܬܐ. ܘܐܚܢܢ ܣܢܝܩܐ ܝܘܚ ܕܡܦܠܚܚ ܟܠ ܡܨܥܝܐ ܕܝܢܐ ܐܝܕܢ ܩܐ ܡܡܛܝܬܐ ܕܢܝܫܢ، ܩܐ ܝܠܦܬܐ ܕܠܫܢܐ. ܐܢ ܗܘܝ ܣܩܘܪ̈ܝܐ ܐܠܟܬܪܘܢܝ̈ܐ ܒܐܘܪܚܐ ܕinternet، ܝܢ ܗܘܝ ܟܬܒ̈ܐ، ܝܢ ܡܓܠܝܬ̈ܐ، ܝܢ ܦܪܣ ܚܙܘܐ ܘܙܡܝܪ̈ܝܬܐ. ܐܢܝ ܟܠܗ ܝܢܐ ܡܕܪܫܐ ܩܐ. ܐܢܐ ܗܠܒܬ ܒܚܫܒܝ ܟܬܒܐ ܚܕ ܡܢܕܝ ܐܚܪܢܐ ܝܠܗ، ܟܬܒܐ ܝܠܗ ܐܝܬܘܬܐ ܕܟܬܒܐ ܕܗܠܒܬ ܒܦܐܫ. ܕܘܙ، ܒܣ ܒܣ internet ܩܘܕܡܐ ܡܪܐ ܕܗܝ ܦܬܐ ܕinternet ܒܫܝܦ ܠܗ، ܚܫ ܠܗ ܝܥܢܝ. ܕܘܙ. ܝܥܢܝ ܠܐ ܝܕܥܢ. ܒܚܝܠܐ ܕܐܠܗܐ ܐܝܡܢ ܕܟܬܒܘܬܐ ܙܝܕܐ ܗܘܝܐ ܡܠܝܢܬܐ ܩܐ ܚܕ ܟܬܒܐ. ܐܝܢܐ ܐܠܗܐ ܡܢܬܐ. ܕܥܬܝܕ ܟܒܪ ܦܝܫܝ ܐܢܝ ܟܬܝܒ̈ܐ ܛܒܝܥܐ ܓܘ ܚܕ ܟܬܒܐ. ܐܝܬ ܠܝ ܣܒܪܐ ܕܗܘܐ ܐܘܐ ܡܢܕܝ ܘܚܕ ܝܘܡܐ ܗܘܐ ܚܕ ܟܬܒܐ ܒܫܡܐ ܕܡܝܩܪܐ ܣܡܝܪ ܚܘܫܒܐ. ܒܣܡܬܐ، ܒܚܝܠܐ ܕܐܠܗܐ ܚܙܚ. ܠܝܬ ܠܢ ܦܝܫܐ ܪܒܐ ܥܕܢܐ، ܐܝܢܐ ܒܥܝܢ ܒܩܪܢ ܡܫܘܪܟܐ ܝܘܬ ܓܘ ܠܘܡܕܐ ܕܡܘܫܚܬܐ ܕܦܝܫ ܠܗ، ܦܝܫܐ ܝܠܗ ܡܛܘܝܒܐ ܒܝܕ ܒܢܝ̈ ܥܡܢ؟ ܫܢܬܐ ܕܥܒܪܗ، ܥܠܬܐ ܕܠܐ ܡܫܪܟܬܝ ܗܡܫܐ ܗܘܝܢ ܪܚܩܐ ܡܢ ܒܢܝ̈ ܐܘܡܬܐ، ܫܘܠܝ ܦܝܫܐ ܝܠܗ ܒܕܘܟܢ̈ܐ ܕܠܝܬ ܒܢܝ̈ ܥܡܢ ܒܚܝܐ ܬܡܐ، ܩܐ ܛܘܦܣܐ ܒܚܝܐ ܝܘܢ ܓܘ ܡܕܝܢܬܐ ܕܒܝܟܚܘ. ܬܡܐ ܠܝܬ ܠܢ ܪܒܐ ܒܨܘܪ̈ܐ ܝܢܐ ܘܐܦ ܐܢܝ ܕܝܢܐ ܬܡܐ ܡܨܘܬܝ ܥܪܒܝ. ܘܪܒܐ ܓܗ̈ܐ ܠܐ ܝܘܢ ܒܝܕܥܝܐ ܒܫܡܥܐ ܒܘܬ ܕܐܢܝ ܠܘܡܕ̈ܐ. ܫܢܬܐ ܕܥܒܪܗ ܫܡܥ ܠܝ ܒܘܬ ܕܐܢܝ ܠܘܡܕ̈ܐ، ܒܘܬ ܚܕ ܙܘܝܚܐ ܕܝܘܡܐ ܕܣܗܕ̈ܐ، ܕܦܝܫ ܠܗ ܩܛܝܪܐ ܓܘ ܫܘܬܦܘܬܐ ܕܠܐ ܓܘ Jönköping، ܒܝܬ ܨܡܚܐ ܕܒܒܠ ܓܘ Jönköping. ܘܬܡܐ ܡܘܩܪܒ ܠܝ ܬܪܝ ܡܫܘܚܝܬ̈ܐ ܒܠܫܢܐ ܣܘܝܕܝܐ. ܡܘܚܒ ܠܝ ܕܡܩܪܒܢ ܠܗ ܒܠܫܢܐ ܣܘܝܕܝܐ ܣܒܒ ܪܒܐ ܡܢ ܥܠܝܡ̈ܢ ܘܥܠܝܡܝܬ̈ܢ ܕܒܩܝܡܐ ܝܢܐ ܠܐܟܐ ܠܐ ܝܢܐ ܒܦܪܡܐ ܠܫܢܢ. ܘܗܝܓܗ ܡܘܚܒ ܠܝ ܕܡܡܛܢ ܐܗܐ ܐܓܪܬܐ ܐܠܝܗܝ ܒܠܫܢܐ ܣܘܝܕܝܐ، ܒܠܫܢܐ ܕܦܪܡܝ ܠܗ. ܐܝܢܐ ܥܠܬܐ ܕܦܫܡܬܐ ܠܝܬ ܗܘܐ ܥܠܝܡ̈ܐ ܘܥܠܝܡܝܬ̈ܐ ܬܡܐ ܓܘ ܕܐܗܐ ܠܘܡܕܐ. ܘܒܨܘܪܐ، ܪܒܐ ܒܨܘܪܐ ܗܘܐ ܡܢܝܢܐ ܕܐܢܫ̈ܐ ܕܗܘܝ ܦܝܫܐ ܬܡܐ. ܘܗܪ ܗܕܟ ܡܘܕܝ ܝܠܗ ܬܚܡܢܬܘܟ ܪܫ ܐܝܟܢܝܘܬܐ ܕܒܢܝ̈ ܥܡܢ ܒܡܫܪܟܬܐ ܒܗܕܟܐ ܚܦܝܛܘܬܐ؟ ܕܘܙܘܬܐ ܪܒܐ ܡܫܪܟܬܐ ܕܗܕܟܐ ܚܦܝܛܘܬܐ ܪܒܐ ܪܒܐ ܐܢܢܩܝܐ ܝܠܗ. ܪܒܐ ܓܗ̈ܐ ܒܗܘܝܐ ܝܠܗ ܥܣܩܐ ܐܝܡܢ ܐܢܫܐ ܒܚܝܐ ܝܠܗ ܪܚܩܐ ܡܢ ܒܢܝ̈ ܥܡܢ، ܡܕܝܢܬ̈ܐ ܕܒܢܝ̈ ܥܡܢ ܦܝܫܐ ܝܢܐ ܓܘܗ. ܘܪܒܐ ܓܗ̈ܐ ܡܐܟ ܕܐܡܝܪܝ ܠܐ ܝܠܗ ܒܫܡܥܐ ܐܢܫܐ ܒܗܕܟܐ ܠܘܡܕܐ ܝܢ ܗܕܟܐ ܙܘܝܚܐ. ܩܐ ܗܕܟܐ ܐܢܝ ܣܩܘܪ̈ܝܐ ܐܠܟܬܪܘܢܝ̈ܐ ܪܒܐ ܨܦܝܝ ܝܢܐ ܐܝܡܢ ܕܒܝܢ ܡܬܘܝܐ ܝܢܐ ܡܘܕܥܢܘܬܐ، ܒܚܙܝܐ ܝܠܗ ܐܢܫܐ ܘܡܨܐ ܗܝܓܗ ܕܡܫܪܟ. ܐܝܬܠܢ ܚܕ ܬܠܝܦܘܢ ܡܢ ܐܬܪܐ ܕܢܘܪܒܝܓ، ܩܐ ܓܗܐ ܩܕܡܝܬܐ ܠܐ ܗܘܝܢ ܚܠܛܐ، ܝܠܗ ܡܝܩܪܐ ܚܒܝܒ. ܨܠܝܒܘ. ܡܝܩܪܐ ܚܒܝܒ، ܫܠܡܐ ܠܘܟ ܘܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܝܫܬܝ ܡܪܢ. ܒܣܝܡܬܐ، ܫܠܡܐ ܠܟܝ ܣܪܓܘܢܬܐ، ܕܐܟܝ ܝܘܬ؟ ܪܒܐ ܒܫܝܢܐ، ܐܢܬ ܕܐܟܝ ܝܘܬ؟ ܒܣܝܡܬܐ، ܪܒܐ ܨܦܝܝ. ܐܝܬܠܘܟܘܢ ܫܠܡܐ ܡܢ ܟܠܗ ܐܬܘܪ̈ܝܐ ܓܘ ܢܘܪܘܝܓ. ܘܝ ܪܒܐ ܒܫܝܢܐ، ܓܗܐ ܩܕܡܝܬܐ ܫܩܠܚ ܬܠܝܦܘܢ ܡܢ ܢܘܪܘܝܓ. ܐܢܐ ܦܝܫܐ ܝܘܢ ܒܪܘܢܐ ܕܡܡܘܢܐ ܕܪܒܝ ܣܡܝܪ. ܘܪܒܐ ܒܫܝܢܐ. ܒܣܝܡܬܐ. ܐܝܬܠܝ ܐܝܩܪܐ ܒܝܗ ܪܒܐ، ܗܠܒܬ ܒܥܝܢ ܡܕܥܢܘܟܘܢ ܒܚܕ ܡܢܕܝ ܚܕܬܐ. ܠܐ ܝܕܥܬܘܢ، ܪܒܝ ܣܡܝܪ ܝܠܗ ܪܒܝ ܓܘ ܒܝܬ ܨܘܒܐ ܕܘܝܟܚܘ. ܘܝܠܗ ܐܝܙܓܕܐ ܕܒܝܬ ܨܘܒܐ ܕܘܝܟܚܘ ܩܐ ܟܠܗ ܕܘܢܝܐ. ܐܢܐ ܚܕ ܐܢܫܐ ܪܒܐ ܓܘ ܪܫܝ ܒܝܗ، ܘܐܝܡܢ ܕܫܡܥܢ ܠܗ ܗܪ ܒܘܬ ܫܥܪ̈ܐ، ܐܢܐ ܝܕܥܢ ܐܢܫܐܝܬ ܓܘ ܒܝܬܐ، ܚܕ ܐܢܫܐ ܪܒܐ ܡܘܪܕܢܐ، ܚܕ ܐܢܫܐ ܪܒܐ ܚܩܝܪܐ، ܘܪܒܐ ܪܒܐ ܚܡܠܝ ܕܩܡ ܚܙܢ ܥܠ ܫܫܬܐ ܕܝܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܒܣ ܒܥܝܢ ܚܘܬܡܐ ܗܘܐ ܚܕ ܫܥܪܐ ܟܪܝܐ ܒܘܬ ܚܛܪܢ. ܒܣܝܡܐ ܚܒܝܒܐ ܐܚܘܢܝ، ܪܒܐ ܚܕܐ ܠܝ ܒܫܡܥܬܐ ܕܩܠܘܟ ܘܪܒܐ ܒܣܝܡܐ ܠܐܢܝ ܚܒܪ̈ܢܐ ܒܣܝܡ̈ܐ. ܒܫܝܢܐ ܥܙܝܙܝ ܣܡܝܪ. ܡܝܩܪܐ ܚܒܝܒܐ، ܗܘܝܬ ܪܒܐ ܪܒܐ ܒܣܝܡܐ ܩܐ ܡܚܒܪܬܘܟ ܘܕܪܬ ܫܠܡܐ ܩܐ ܟܠܗ ܣܘܪ̈ܝܐ ܕܐܝܬܠܢ ܓܘ ܢܘܪܘܝܓ. ܒܣܝܡܬܐ، ܕܚܠܬ ܠܚܛܪ ܘܦܘܫܘܢ ܒܫܝܢܐ. ܒܫܝܢܐ ܒܛܒܬܐ ܐܠܗܐ. ܒܫܝܢܐ ܐܠܗܐ ܡܢܘܟ ܐܚܘܢܝ. ܒܫܝܢܐ. ܒܬ ܠܝܘܢ ܒܝܕܥܝܐ ܟܡܐ ܥܕܢܐ ܐܝܬܠܢ ܦܝܫܐ، ܐܝܢܐ ܒܥܝܢ ܒܣ ܠܐܟܐ ܚܕ ܒܘܩܪܐ ܐܚܪܢܐ ܗܘܐ ܟܪܝܐ. ܒܝܕ ܒܐܡܪܝ ܠܝ ܟܡܐ ܥܕܢܐ ܐܝܬܠܢ، ܐܝܬܠܢ 14 دقيقة ܐܚܪܢܐ. ܐܘܟܝ. ܒܫܩܠܢ ܚܕ ܫܥܪܐ ܐܚܪܢܐ ܘܚܪܬܐ ܒܩܪܢ ܒܘܩܪܐ. ܪܒܐ ܨܦܝܝ ܕܝܐ. ܩܐ ܡܝܩܪܐ ܚܒܝܒ. ܕܝܐ ܡܨܝܬ ܡܓܒܝܬ، ܐܝܬܠܝ ܬܪܝ ܡܫܘܚܝܬ̈ܐ، ܚܕܐ ܝܠܗ ܒܘܬ ܚܘܒܐ، ܘܚܕܐ ܝܠܗ ܒܘܬ ܢܗܪܐ ܕܚܒܘܪ. ܢܗܪܐ ܕܚܒܘܪ. ܪܒܐ ܨܦܝܝ. ܚܕܝܐ ܕܟܝ ܠܗ ܢܗܪܐ. ܬܪܝ ܫܢ̈ܐ ܬܡܐ ܢܦܠ ܗܘܐ ܠܝ ܒܚܘܒܐ ܕܚܒܘܪ ܡܢ ܗܫܐ. ܐܝܢܐ ܦܚܠܬܐ ܐܝܬܠܢ ܬܠܝܦܘܢ. ܡܝܩܪܐ ܝܘܣܦ ܝܘܐܝܠ. ܡܝܩܪܐ ܝܘܣܦ ܡܢ ܦܪܢܣܐ ܗܕܟܐ ܐܡܪܘܟ ܠܗ، ܫܠܡܐ ܠܘܟ ܘܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܝܫܬܝ ܡܪܢ. ܒܫܝܢܐ ܓܘܟ، ܒܣܝܡܬܐ ܣܪܓܘܢܬܐ. ܕܐܟܝ ܝܘܬ؟ ܒܣܝܡܬܐ ܪܒܐ. ܕܐܟܝ ܝܘܬ؟ ܛܒܬܐ، ܫܟܝܪܐ ܐܠܗܐ. ܡܓܝܢܝ ܡܝ ܡܕܘܟܬܐ ܕܦܪܢܣܐ ܝܘܬ ܡܚܒܘܪܐ؟ ܦܪܝܣ. ܦܪܝܣ، ܪܒܐ ܒܫܝܢܐ ܦܩܕ ܡܝܩܪܐ ܝܘܣܦ. ܐܚܟܝ ܦܚܠܬܐ ܒܥܝܢ ܩܐ ܡܝܩܪܐ ܣܡܝܪ ܝܗܒܢ ܫܠܡܐ ܕܒܝܬܘܬ، ܐܚܬܐ ܐܢܫ̈ܐ ܕܒܝܬܐ ܘܐܡܪܢ ܗܘܝܬ ܒܣܝܡܐ ܪܒܐ ܕܐܢܐ ܡܫܘܚܝܬ̈ܐ ܣܘܕܢ̈ܐ. ܒܣܝܡܐ ܪܒܐ ܐܚܘܢܝ. ܘܪܒܐ ܚܕܝܢ ܗܡܢܬ. ܝܥܢܝ ܕܐܟܝ ܡܕܥܝܢ ܐܢܐ ܠܐ، ܗܘܝܬ ܒܣܝܡܐ ܪܒܐ ܘܠܐ ܫܩܠܢ ܡܢ ܥܕܢܘܟ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܐܢܬ ܘܟܠܗ ܐܢܫ̈ܐ ܕܐܬܘܪ̈ܝܐ ܕܦܪܝܣ. ܕܘܙܘܬܐ ܫܒܬܐ ܚܕܒܫܒܐ ܕܥܒܪܗ ܓܘ ܦܪܝܣ ܝܘܢ ܘܥܡ ܒܪܬ ܙܘܓܝ ܘܥܡ ܒܪܬܝ ܙܥܘܪܬܐ. ܪܒܐ ܒܫܝܢܐ، ܒܫܝܢܐ ܐܬܐ ܠܘܟ. ܒܫܝܢܐ، ܒܣܝܡܐ. ܡܝܩܪܐ ܝܘܣܦ، ܗܘܝܬ ܪܒܐ ܪܒܐ ܒܣܝܡܐ ܘܕܪܬ ܫܠܡܢ ܩܐ ܟܠܗ ܣܘܪ̈ܝܐ ܕܐܝܬܠܢ ܬܡܐ ܓܘ ܦܪܝܣ. ܘܐܢ ܚܙܝܬ ܕܘܟܢ̈ܐ ܐܚܪ̈ܢܐ ܗܘܝܬ ܒܣܝܡܬܐ ܪܒܐ ܣܪܓܘܢܬܐ ܘܪܒܐ ܚܕܝܢ ܒܚܙܝܬܐ. ܒܣܝܡܐ ܪܒܐ ܪܒܐ ܘܪܡܫܘܟ ܛܒܐ. ܒܫܝܢܐ ܪܒܐ، ܒܫܝܢܐ. ܒܫܝܢܐ ܒܛܒܬܐ، ܒܫܝܢܐ. ܢܗܪܐ ܕܚܒܘܪ. ܝܐ، ܡܐܟ ܕܝܕܥܚ ܟܠܢ ܢܗܪܐ ܕܚܒܘܪ ܦܝܫܠܗ ܒܪܝܙܐ ܐܢܝ ܫܢ̈ܐ ܐܚܪ̈ܝܐ، ܘܐܝܐ ܝܠܗ ܥܠܬܐ ܕܦܫܡܬܐ، ܣܒܒ ܐܝܐ ܝܠܗ ܘܪܝܕܐ ܕܚܝ̈ܐ ܕܐܬܘܪ̈ܝܐ ܕܚܝܢ̈ܐ ܬܡܐ. ܘܐܗܐ ܡܫܘܚܬܐ ܝܠܗ ܚܕܐ ܥܘܢܝܬܐ ܥܠ ܢܗܪܐ ܕܚܒܘܪ. ܢܗܪܐ ܕܢܗܪܝܢ، ܢܗܪܐ ܕܪܘܚܝ، ܘܢܘܗܪܐ ܕܥܝܢܝ ܗܘ ܢܗܝܪܐ، ܒܝܒܫܬܘܟ ܢܗܪܐ ܝܒܫܠܗ ܠܒܝ، ܘܕܡܝ ܝܒܝܫܐ ܦܝܫܠܗ ܥܨܝܪܐ. ܐܦ ܫܪܝܢܝ ܗܐ ܫܪܝܐ ܝܠܗ، ܒܫܪܝܬܐ ܕܥܘܫܢܘܟ ܗܘ ܟܫܝܪܐ. ܥܝܢܐ ܒܪܝܙܬܐ ܡܢ ܪܫ ܥܝܢ̈ܐ، ܘܟܘܡܐ ܕܥܝܢܝ ܩܬܘܟ ܚܘܝܪܐ. ܐܦ ܚܝܠܦܐ ܠܐ ܡܚܠܦ ܠܘܟ، ܚܝ̈ܐ ܚܠܦܘܟ ܝܠܗ ܢܕܝܪܐ. ܥܦܪܘܟ ܨܗܝܐ ܠܐ ܒܨܒܝܢܗ، ܘܠܒܗ ܨܒܝܐ ܒܢܘܪܐ ܫܝܪܐ. ܕܠܝܬ ܩܝܢܘܬܐ ܒܚܕܪܝ ܩܢܐ، ܥܢܕܐ ܠܐ ܝܠܗ ܩܢܬܐ ܙܡܝܪܐ. ܒܬܪ ܐܟܪ̈ܐ ܕܡܢ ܗܟܪ̈ܐ ܓܘ ܒܝܪܘܟ ܒܥܘܫܢܐ ܚܦܝܪܐ، ܘܢܨܝܒܐ ܒܫܛܚܘܟ ܡܢ ܟܠ ܢܨܒܐ، ܐܦ ܡܢ ܨܝܒܝܢ ܫܬܠܐ ܕܡܝܪܐ. ܘܡܫܝܚܐ ܒܡܝܘܟ ܐܝܟ ܡܫܝܚܝܐ، ܘܒܚܘܒܐ ܕܡܫܝܚܐ ܠܒܗ ܒܫܝܪܐ. ܠܟܠ ܗܘ ܢܗܘܐ ܘܢܗܝܐ ܕܚܡܐ، ܒܠܝܠܘ̈ܬܐ ܥܡܘܟ ܫܗܝܪܐ. ܐܕܝܘܡ ܓܘܢܘܟ ܠܐ ܡܝܠܢܐ، ܘܟܠ ܐܝܠܢܐ ܥܩܪܗ ܫܚܝܪܐ. ܡܢ ܪܘܡܝܬܐ ܕܘܢܝ ܪܘܡܬܐ، ܫܬܐ ܠܗ ܒܚܘܒܘܟ ܘܬܒܝܪܗ ܠܢܝܪܐ. ܠܬܚܘܡܐ ܬܚܘܡܐ ܢܛܪܗ ܐܠܘܟ، ܐܝܢܐ ܠܡܘܬܘܟ ܠܐ ܝܗܘܐ ܣܦܝܪܐ. ܚܡܪܐ ܕܩܕܠܘܟ ܟܠ ܡܬܘܬܝ، ܚܘܒܘܟ ܩܬܝ ܠܐ ܝܗܘܐ ܚܡܝܪܐ. ܟܠ ܒܥܠܕܒܒܝ ܩܡ ܥܠܕܝ ܠܘܟ، ܘܚܒܠܐ ܠܩܕܠܘܟ ܐܕܝܘܡ ܐܣܝܪܐ. ܓܢܬܐ ܕܓܢܗ ܦܝܫܠܗ ܓܢܘܬܐ، ܡܢ ܓܢܢܐ ܡܗܝܪܐ ܚܩܝܪܐ. ܫܩܠ ܒܝܬ ܓܘܣܝ ܒܝܕ ܓܝܣܐ، ܘܕܠܝܬ ܠܝ ܓܝܣܐ ܦܝܫܠܝ ܬܒܝܪܐ. ܐܝܟ ܬܘܬܒܐ ܒܬܒܝܠ ܛܠܩ ܠܝ، ܘܐܚܘܢܝ ܬܡܐ ܐܝܟ ܐܣܝܪܐ. ܨܒܘܬܐ ܕܠܒܝ ܒܥܕܢ ܡܘܬܝ، ܠܕܦܢܐ ܕܚܒܘܪ ܦܝܫܢ ܩܒܝܪܐ. ܒܣܝܡܐ ܪܒܐ، ܒܣܡܐ ܓܢܘܟ. ܒܣܡܬܐ. ܗܠܒܬ ܡܢ ܐܡܝܪܗ ܥܠܬܐ ܕܦܫܡܬܐ ܝܠܗ ܕܐܕܝܘܡ ܡܝܐ ܕܢܗܪܐ ܕܚܒܘܪ ܩܛܝܥܐ ܝܠܗ. ܝܥܢܝ ܪܒܐ ܒܨܘܪܐ ܕܘܟܢ̈ܐ ܒܚܙܝܐ ܝܘܚ ܢܗܪܐ، حتى ܠܐ ܝܠܗ ܓܘܓܐ. ܕܘܣ. ܟܠܝܐ ܝܠܗ. ܘܒܣ ܗܕܟܐ ܚܕ ܡܢܕܝ ܡܓܚܟܢܐ ܐܝܡܢ ܕܙܝܠ ܗܘܐ ܠܝ ܠܣܘܪܝܐ، ܝܘܢ ܗܘܐ ܡܢ ܪܒܝ ܥܕܢܢ ܫܟܪܘ، ܐܢ ܕܝܠܗ ܡܦܪܘܓܐ ܪܒܐ ܫܠܡܐ ܐܠܗ. ܩܡ ܠܒܠܝ ܬܡܐ ܐܝܬ ܗܘܐ ܚܕ مطعم، ܓܗܐ ܩܕܡܝܬܐ ܥܒܝܪܝ ܓܘ ܚܒܘܪ، ܓܗܐ ܩܕܡܝܬܐ ܒܐܙܠܐ ܠܒܝܬ ܢܗܪܝܢ. ܐܘܟܝ، ܡܐ ܒܓܠܬܝ ܐܡܪܢ ܗܘ ܢܗܪܐ ܕܚܒܘܪ ܢܘܢܐ ܐܡܪܐ. ܠܝܬܢ ܢܘܢܐ ܓܘܗ، ܝܥܢܝ ܠܐ ܝܠܗ ܓܘܓܐ. ܗܕܟܐ ܩܡ ܡܡܛܬ ܠܗ ܠܒܠܝ ܘܕܘܙ ܚܕ ܡܢܕܝ ܡܡܪܥܢܐ ܝܠܗ. ܕܘܣ. ܕܒܚܙܝܐ ܝܘܚ ܠܚܒܘܪ ܗܕܟܐ. ܐܝܢܐ ܗܠܒܬ ܐܝܬܠܢ ܦܝܫܐ ܚܕ 10 دقيقة، ܡܢ ܡܘܕܝ ܗܘܐ ܠܝ ܐܝܬܠܘܟ ܦܘܠܚܢܐ ܪܫܝܪܐ ܘܐܝܬܠܘܟ ܦܘܠܚܢܐ ܕܝܘܬ ܡܠܘܦܐ ܡܐ ܕܐܡܪ ܗܘܐ ܠܗ ܡܝܩܪܐ ܚܒܝܒ ܗܡ. ܝܘܬ ܡܠܦܢܐ ܓܘ ܒܝܬ ܨܘܒܐ ܘܗܡ ܡܩܪܬ ܓܘ ܕܘܢܝܐ ܟܠܗ ܡܨܚ ܐܡܪܚ ܪܫ ܐܪܕܟܠܘܬܐ ܕܡܝܟܢܝܟ. ܕܘܣ. ܗܠܒܬ ܩܕܡܝܐ ܚܕ ܦܘܫܩܐ ܡܘܕܝ ܝܠܗ، ܝܥܢܝ ܗܕܟܐ، précis ܐܘܐ ܦܘܠܚܢܐ ܐܪܕܟܠܘܬܐ ܕܡܝܟܢܝܟ. ܓܘ ܡܝܟܢܝܟ ܡܢ ܕܐܡܪܢ ܐܢܐ ܐܚܟܝ ܪܕܝܬܐ ܒܚܙܝܐ. ܕܘܣ. ܡܘܬܘܪ̈ܐ. ܐܢܐ ܝܠܗ ܫܘܠܝ ܡܩܪܝܬܐ ܕܒܪܘܝܘܬܐ ܡܝܟܢܝܟܝܬܐ، ܝܥܢܝ ܡܨܚ ܕܐܡܪܚ ܠܗ machine design، ܐܡܪܝ ܠܗ. ܝܥܢܝ ܒܚܫܒܢ ܒܥܪܒܝ ܐܡܪܝ تصميم ميكانيكي. ܗܝܓܗ ܐܗܐ ܒܪܘܝܘܬܐ ܦܝܫܐ ܡܘܦܠܚܬܐ ܩܐ ܪܕܝܬܐ، ܩܐ ܛܝܣܝܬܐ، ܩܐ ܡܟܝܢ̈ܐ ܦܪ̈ܝܫܐ. ܘܫܘܠܝ ܝܠܗ ܓܘ ܒܝܬ ܨܘܒܐ، ܝܥܢܝ ܓܘ ܐܘ ܡܟܢܫܢܝܬܐ ܝܠܗ ܚܒܪܐ ܒܘܫ ܕܘܙ ܩܐ ܒܝܬ ܨܘܒܐ، ܡܟܢܫܢܝܬܐ ܕܒܝܟܘ ܝܠܗ ܡܩܪܝܬܐ ܕܡܚܪܘܬܐ ܡܝܟܢܝܟܝܬܐ، ܘܗܪ ܒܐܝ ܥܕܢܐ ܝܘܢ ܡܕܒܪܢܐ ܕܚܘܪܙܐ ܕܡܝܟܢܝܟ ܬܡܐ، ܘܐܢܐ ܝܘܢ ܡܫܬܐܠܢܐ ܕܗܘ ܫܩܠܬܐ ܬܒܝܠܝܬܐ. ܒܘܬ ܗܕܟ، ܐܝܬܠܝ ܢܣܝܢܐ ܕܡܩܪܝܬܐ ܓܘ ܒܝܬ ܨܘܒܐ ܦܪܝܫܐ ܕܬܒܝܠ، ܘܐܝܬܠܝ ܚܕ ܐܫܛܪܐ ܕܟܬܒ ܠܝ ܒܫܡܗ̈ܐ، ܗܠܒܬ ܠܐ ܩܪܢ ܟܠܝܗܝ ܐܢܝ ܫܡܢ̈ܐ. ܕܘܟܢ̈ܐ ܕܝܘܬ ܡܘܠܦܐ ܓܘ ܓܘ ܝܘܪܘܦ ܡܘܠܦܐ ܝܘܢ ܙܘܕܐ ܡܢ 10 ܐܬܪ̈ܘܬܐ، ܙܘܕܐ ܡܢ 10 ܡܟܢܫܢܝܬ̈ܐ، ܡܢ ܕܢܡܪܟ ܠܓܪܡܢ ܠܦܘܠܢܕ ܓܘ ܬܪܝ ܡܟܢܫܢܝܬ̈ܐ، ܓܘ Czech Republic، ܓܘ ܒܘܠܓܪܝܐ، ܓܘ Greece، ܓܘ ܐܣܦܢܝܐ، ܓܘ UK، ܓܘ Wales. ܘܫܒܬܐ ܕܥܒܪܗ ܝܘܢ ܗܘܐ ܓܘ ܗܘܠܢܕܐ، ܐܦ ܬܡܐ ܡܘܩܪܐ ܠܝ ܓܘ Windesheim University of Applied Science. ܘܡܘܩܪܐ ܝܘܢ ܓܘ ܡܕܢܚܐ ܡܨܥܝܐ ܓܘ ܠܒܢܢ، ܓܘ Notre Dame University، ܘܓܘ ܬܘܪܟܝܐ University of Gaziantep. ܡܘܩܪܐ ܝܘܢ ܓܘ ܐܘܚܕܢ̈ܐ، عنتب. عنتب. ܘܡܘܩܪܐ ܝܘܢ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܓܘ Eastern Illinois University ܘܓܘ University of Minnesota. ܘܓܘ ܐܣܝܐ ܡܘܩܪܐ ܝܘܢ ܓܘ ܒܢܟܘܟ، ܓܘ ܬܐܝܠܢܕ. ܚܕܝܪܐ ܘܕܘܢܝܐ ܟܠܗ ܪܒܝ. ܘܕܐܟܝ ܗܘܝܐ، ܝܥܢܝ، ܩܐ ܟܡܐ ܝܘܡܢ̈ܐ ܐܙܠܘܟ؟ ܠܐ، ܝܢ ܩܐ ܟܡܐ ܝܪ̈ܚܐ؟ ܠܐ، ܪܚܫܬܝ ܣܗܡܐ ܙܘܕܐ ܚܕ ܫܒܬܐ، ܚܕ ܚܕ ܓܗܐ ܬܪܝ ܝܢ ܬܠܬ ܫܒ̈ܬܐ، ܒܣ ܣܗܡܐ ܙܘܕܐ ܝܠܗ ܚܕ ܫܒܬܐ. ܘܐܗܐ ܝܠܗ ܣܗܡܐ ܙܘܕܐ ܓܘ ܝܘܪܘܦ، ܐܝܬܠܢ ܚܘܪܙܐ ܕܫܘܚܠܦܐ ܕܪܒܝܢ̈ܐ ܘܫܘܚܠܦܐ ܕܝܠܘܦ̈ܐ. ܩܐ ܛܘܦܣܐ ܪܒܝܢ̈ܐ ܒܬ ܐܙܠܝ ܡܢ ܐܬܪܐ ܕܣܘܝܕܢ ܡܩܪܝ ܓܘ ܐܬܪ̈ܘܬܐ ܐܚܪ̈ܢܐ، ܘܪܒܝܢ̈ܐ ܝܢ ܡܠܦܢ̈ܐ ܡܢ ܐܢܝ ܐܬܪ̈ܘܬܐ ܒܬ ܐܬܝ ܡܩܪܝ ܠܐܟܐ. ܘܐܝܬܠܢ، ܐܝ ܗܘܐ ܚܕ ܫܒܬܐ ܝܢ ܬܪܝ ܫܒ̈ܬܐ، ܣܒܒ ܠܐ ܝܠܗ ܪܒܐ ܥܣܩܐ ܝܠܗ ܫܒܩܬܐ ܕܫܘܠܝ ܩܐ ܚܕ ܥܕܢܐ ܝܪܝܟܬܐ. ܐܝܢܐ ܐܝܬܠܢ ܝܠܘܦ̈ܐ ܐܝܡܢ ܕܝܢܐ ܒܪܚܫܐ، ܒܪܚܫܐ ܝܢܐ ܩܐ ܦܠܝܐ ܕܫܢܬܐ ܝܢ ܚܕ ܫܢܬܐ. ܐܝܬܠܢ ܝܠܘܦ̈ܐ ܒܪܚܫܐ ܝܢܐ ܐܬܪ̈ܘܬܐ ܐܚܪ̈ܢܐ ܒܩܪܝܐ، ܘܐܝܬܠܢ ܝܠܘܦ̈ܐ ܒܐܬܝܐ ܝܢܐ ܡܢ ܐܬܪ̈ܘܬܐ ܐܚܪ̈ܢܐ ܒܩܪܝܐ ܟܣܠܢ. ܘܗܕܝܐ ܣܗܡܐ ܙܘܕܐ ܡܢ ܕܪ̈ܫܐ ܕܡܩܪܘܝܐ ܝܘܢ، ܡܩܪܘܝܐ ܝܘܢ ܒܠܫܢܐ ܐܢܓܠܣܝܐ ܐܦ ܠܐܟܐ ܓܘ ܣܘܝܕ، ܣܒܒ ܐܝܬܠܢ ܝܠܘܦ̈ܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܕܝܠܗ ܒܐܬܝܐ ܠܩܪܝܐ ܠܐܟܐ. ܠܐܟܐ ܐܝܬܠܝ ܚܕܟܡܐ ܝܗܒܢ، ܚܕܟܡܐ ܕܪ̈ܫܐ ܝܗܒܢ ܒܠܫܢܐ ܣܘܝܕܝܐ، ܒܣ ܣܗܡܐ ܙܘܕܐ ܡܢ ܕܪ̈ܫܐ ܡܢ ܬܪܝ ܬܠܬܐ ܫܢ̈ܐ، ܐܠܐ ܕܝܗ ܒܝܗܒܐ ܝܘܢ ܒܐܢܓܠܝܣ، ܒܠܫܢܐ ܕܐܢܓܠܝܣ. ܘܓܘ ܕܐܝܡܐ ܕܐܬܪܐ، ܝܢ ܓܘ ܕܐܝܡܐ ܒܝܬ ܨܘܒܐ، ܒܥܝܬ ܗܘܐ ܡܩܪܝܬ ܗܘܐ ܝܘܠܦܢܐ ܕܐܝܬܠܘܟ؟ ܕܘܙܘܬܐ ܟܠ ܐܬܪܐ، ܝܢ ܟܠ ܒܝܬ ܨܘܒܐ ܐܝܬܠܗ ܫܘܦܪܐ ܕܓܢܗ. ܘܐܢܐ ܪܒܐ ܚܡܠܢ ܓܘ ܒܝܬ ܨܘܒܐ ܕܘܝܟܘ ܐܝܟܐ ܕܝܘܢ. ܪܒܐ ܚܡܠܢ. ܘܒܣ ܗܪ ܐܘܦ ܐܝ، ܪܒܐ ܡܢ ܕܐܢܝ ܒܝܬ ܨܘܒܐ ܒܪܚܫܘܢ، ܐܝܬ ܡܢܝܗܝ ܦܝܫܘܢ ܟܝܕܐ ܬܪܝ ܓܗ̈ܐ ܒܫܢܬܐ ܕܐܙܠܢ ܡܩܪܝܢ. ܘܐܝܬ ܡܢܝܗܝ ܡܘܩܪܝܢ ܒܠܟܐ ܬܡܢܝܐ ܝܢ 10 ܓܗ̈ܐ ܓܘ ܕܐܗܐ ܒܝܬ ܨܘܒܐ، ܫܢܬܐܝܬ ܬܪܝ ܓܗ̈ܐ. ܘܟܠ ܣܕܪܐ ܕܝܘܟ ܟܡܐ ܝܠܘܦ̈ܐ ܐܝܬܠܗ؟ ܐܟܐ ܟܣܠܢ ܡܢܝܢܐ ܕܝܠܘܦ̈ܐ ܕܝܢ ܠܐܟܐ ܓܘ ܒܝܬ ܨܘܒܐ ܕܓܢܝ ܓܘ ܘܝܟܘ ܝܠܗ ܠܐ ܙܐܝܕ ܡܢ 30، 35. ܐܝܢܐ ܡܘܩܪܝܘܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܝܠܘܦ̈ܐ ܗܠ 100، 100 ܝܠܘܦ̈ܐ. ܒܚܕ ܓܗܐ. ܒܚܕ ܓܗܐ، ܗܐ. ܐܘܦ. ܠܐ ܝܠܗ ܙܚܡܬ ܗܕܟ؟ ܠܐ، ܣܒܒ ܐܝܡܢ ܡܡܠܠܐ ܡܗܕܘܪܐ ܝܘܢ، ܡܩܪܘܝܐ ܝܘܢ ܐܢ ܗܘܝ 10 ܓܢܬ̈ܐ، ܝܢ ܐܢ ܗܘܝ 100 ܓܢܬ̈ܐ. ܐܘܟܝ. ܗܐ. ܐܘܟܝ، ܐܝܬܢ ܦܝܫܐ 3 ܕܩܝܩ̈ܐ ܡܪܐ، ܒܚܫܒܢ ܬܓܒܝܪܢ ܚܕ ܚܘܪܙܐ ܐܚܪܢܐ ܩܕ ܕܪܫܘܟ ܪܫ ܐܪܕܚܠܘܬܐ ܕܡܝܟܢܝܟ ܘܦܘܠܚܢܐ ܕܝܘܬ ܥܒܝܕܐ، ܡܣܒܒ ܝܕܥܢ ܐܝܬܠܘܟ ܗܡ ܬܘܪܓܡܐ ܡܘܩܪܝܐ ܪܫ ܕܐܘܐ ܡܢܕܝ ܘܦܘܠܚܢ̈ܐ ܐܚܪ̈ܢܐ، ܐܝܢܐ 3 ܕܩܝܩ̈ܐ ܚܕܟܡܐ ܙܚܡܬ ܝܠܗ. ܕܘܙ. ܒܠܟܐ ܕܗܘܐ ܠܘܟ ܚܕ ܡܢܕܝ ܐܚܪܝܐ ܕܒܥܝܬ ܡܫܡܥܬ ܩܐ ܒܢܝ̈ ܥܡܢ ܒܫܒܝܠܐ ܕܦܪܣ ܚܙܘܐ ܕܣܘܪܝܐ TV؟ ܡܐ ܒܥܝܢ ܕܐܡܪܢ ܩܐ ܒܢܝ̈ ܥܡܢ إنه ܪܒܐ ܐܢܢܩܝܬܐ ܝܠܗ ܕܚܡܚ ܠܫܢܢ. ܙܕܘܥܬܐ ܪܒܐ ܓܘܪܬܐ ܝܠܗ ܕܠܫܢܢ ܒܬ ܛܠܩ ܡܢ ܒܬܪ ܚܕܟܡܐ ܫܢ̈ܐ. ܕܡܟܟܚܚ ܓܢܢ، ܕܩܪܚ ܘܣܢܕܚ ܟܬܒ̈ܢ، ܟܬܒ̈ܐ ܕܟܬܒ̈ܐ، ܟܬܒ̈ܐ ܕܡܓܠܝܬܐ، ܘܪܒܐ ܐܢܢܩܝܬܐ ܝܠܗ ܕܟܦܫܚ ܓܘ ܫܘܬܦܝܬܢ ܒܝܘܡܐ ܕܙܘܝܚ̈ܐ، ܒܝܘܡܐ ܕܠܘܡܕܐ، ܩܕ ܝܠܦܚ ܡܚܕܕܐ ܘܩܕ ܡܠܦܚ ܚܕܕܐ. ܘܪܒܐ ܐܢܢܩܝܬܐ ܝܠܗ ܕܡܟܟܚܚ ܓܢܢ ܩܐ ܡܠܦܬܐ ܕܒܢܘܢ̈ܢ ܩܕ ܠܐ ܛܠܩ ܠܫܢܢ. ܘܦܪܝܫܐܝܬ ܓܘ ܕܘܟܢ̈ܐ ܕܝܬܝܒܐ ܝܘܚ ܡܚܕܕܐ. ܐܝܡܢ ܕܝܠܗ ܒܐܬܝܐ ܐܢܫܐ ܚܕ ܒܝܬܘܬܐ ܒܢܦܫܐ ܓܘ ܪܚܩܐ، ܫܘܠܐ ܪܒܐ ܥܣܩܐ ܝܠܗ. ܩܐ ܛܘܦܣܐ ܐܢܐ ܒܚܙܝܐ ܝܘܢ ܪܒܐ ܥܣܩܘܬܐ ܡܠܦܬܐ ܕܒܢܘܢ̈ܝ، ܣܒܒ ܠܐ ܝܢܐ، ܕܒܢܬ̈ܝ ܠܐ ܝܢܐ ܒܚܒܛܐ ܡܢ ܐܬܘܪ̈ܝܐ ܒܫܢܝܗܝ. ܐܝܢܐ ܒܚܒܛܐ ܡܢ ܣܘܝܕܝ̈ܐ ܘܓܘ ܒܝܬܐ ܡܓܪܘܒܐ ܝܘܚ ܡܚܡܚ ܠܫܢܢ، ܒܣ ܕܘܙܘܬܐ ܐܝܡܢ ܕܝܢܐ ܡܨܘܬܐ ܪܒܐ ܓܗ̈ܐ ܠܫܢܐ ܣܘܝܕܝܐ ܝܢܐ ܡܨܘܬܐ. ܦܪܡܐ ܝܢܐ ܟܠ ܡܢܕܝ ܕܝܘܚ ܡܨܘܬܐ ܡܢܗ، ܐܝܢܐ ܒܬܢܝܐ ܝܢܐ ܒܠܫܢܐ ܣܘܝܕܝܐ. ܐܘܟܝ. ܪܒܝ ܣܡܝܪ، ܚܕܒܫܒܐ ܗܘܬ ܪܒܐ ܒܣܝܡܐ، ܒܕܘܙܘܬܐ ܗܘ ܚܘܪܙܐ ܐܡܪܢ ܦܪܢܣܐ، ܢܘܪܒܝܓ، ܐܪܒܝܠ، ܣܘܝܕ، ܐܠܡܢܝܐ، ܢܡܣܐ، ܥܝܪܩ، ܝܥܢܝ ܡܢ ܕܘܢܝܐ ܟܠܗ ܡܘܥܒܪܐ ܐܢܫ̈ܐ ܩܕ ܡܚܟܝ ܗܘܘ ܡܢܘܟ، ܚܕ ܡܢܕܝ ܡܚܕܝܢܐ ܝܗܘܐ. ܗܘܬ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܡܢܕܝ ܩܕܡܝܐ ܐܝܬܠܝ ܩܘܒܠܛܝܒܘܬܐ ܓܘܪܬܐ ܡܢܟܝ ܦܪܨܘܦܐܝܬ. ܒܣܝܡܐ. ܘܡܢ ܡܬܓܒܪܢܐ ܕܐܗܐ ܚܘܪܙܐ ܘܡܕܒܪܢܐ ܕܐܗܐ ܦܪܣ ܚܙܘܐ. ܘܐܝܬܠܝ ܩܘܒܠܛܝܒܘܬܐ ܓܘܪܬܐ ܡܢ ܟܠ ܕܐܢܝ ܦܪ̈ܨܘܦܐ ܕܡܘܚܒܪܝ ܘܕܐܢܝ ܕܠܐ ܝܢܐ ܡܨܝܐ ܕܡܚܒܪܝ. ܘܚܕܘܬܝ ܪܒܐ ܓܘܪܬܐ ܝܗܘܐ ܒܐܬܝܐ ܠܐܟܐ ܘܬܦܩܐ ܒܝܘܟܘܢ ܘܡܕܘܥܐ ܚܝܠܝ ܩܬܘܟܘܢ ܘܩܐ ܫܡܘܥ̈ܐ ܘܦܪ̈ܓܢܐ ܕܐܗܐ ܦܪܣ ܚܙܘܐ. ܒܣܝܡܐ ܪܒܐ. ܗܠܒܬ ܐܝܐ ܝܠܗ ܗܝ ܩܕܡܝܬܐ، ܠܐ ܝܠܗ ܐܚܪܝܬܐ. ܐܝܬܠܝ ܕܘܪܫܐ ܐܚܪܢܐ ܕܒܥܝܢ ܥܒܕܢ ܡܢܘܟ. ܐܝܢܐ ܒܛܠܒܐ ܝܘܢ ܒܘܫ ܙܘܕܐ ܡܢܬܝܬܐ ܩܬܘܟ ܘܠܐ ܡܟܟܚܬ ܠܗ ܓܢܘܟ ܪܒܐ ܒܓܘܓܬܐ ܡܢ ܚܛܪܐ ܠܚܕ ܐܚܪܢܐ. ܒܣܡܬܐ. ܦܪ̈ܓܢܢ ܡܝܩܪ̈ܐ، ܐܚܢܢ ܠܐܟܐ ܡܛܐ ܠܢ ܠܚܘܬܡܐ ܕܚܘܪܙܢ ܕܩܫܬܝ ܡܪܢ. ܒܚܙܘܟ ܚܕܕܐ ܒܬܪ ܚܕ ܫܒܘܥܐ ܐܚܪܢܐ ܡܢܕܪܫ ܒܐܝܐ ܣܥܬ ܓܘ ܦܪܣ ܚܙܘܐ ܕܣܘܪܝܐ TV. ܗܠ ܕܗܝ ܓܗܐ ܦܘܫܘܢ ܒܫܠܡܐ ܘܝܘܡܐ ܒܣܝܡܐ.